ܟܠܘܟܘܢ. ܒܗܝܒܝ ܝܘܢ، ܝܥܢܝ، ܩܕ ܠܥܙܐ ܕܗܡܙܘܡܐ ܝܘܢ ܒܝܗ ܐܢܐ ܡܓܪܒܢ ܚܕܟܡܐ ܗܘܐ ܩܘܪܒܐ ܠܡܫܡܥܬܘܟܘܢ، ܝܥܢܝ، ܩܕ ܛܡܝܬܘܢ ܐܠܝ ܠܐ، ܣܒܒ ܐܚܢܢ ܕܐܬܪܐ ܐܝܬܠܢ ܠܫܢܢ ܚܕܟܡܐ ܦܪܝܫܐ ܝܠܗ. ܐܝܢܐ ܟܠܢܐܝܬ ܠܫܢܐ ܐܬܘܪܝܐ ܝܠܗ، ܡܨܚ ܦܪܡܚ ܚܕܕܐ. ܐܕܝܘܡ ܐܗܐ ܓܡܥܬܢ ܝܠܗ ܥܠ ܚܕ ܢܘܩܙܐ ܕܠܫܢܐ ܟܕ ܐܚܬܘܢ ܪܒܐ ܡܢܘܟܘܢ ܣܗܡܐ ܙܘܕܐ ܡܠܦܢ̈ܐ ܝܬܘܢ ܠܫܢܐ ܐܬܘܪܝܐ. ܡܢ ܩܕܡ ܕܫܪܝܢ، ܐܚܟܝ ܒܥܝܢ ܕܐܡܪܢ ܩܕ ܟܡܐ ܕܒܪܢܫܐ ܒܚܝܐ ܝܠܗ، ܐܘܢ ܗܪ ܒܝܠܦ، ܗܪ ܣܢܝܩܐ ܝܠܗ ܝܘܠܦܢܐ. ܝܥܢܝ ܐܢܐ ܗܝܟ ܓܗܐ ܠܐ ܡܨܢ ܐܡܪܢ ܩܐ ܓܢܝ ܪܒܝܬܐ ܕܠܫܢܐ ܝܘܢ، ܡܢ ܣܒܒ ܗܪ ܐܝܬ ܡܢܕܝܢ̈ܐ ܥܒܪܝ ܐܠܝ، ܐܝܬ ܡܢܕܝܢ̈ܐ ܠܐ ܝܕܥܢ، ܣܢܝܩܬܐ ܝܘܢ ܕܝܠܦܢܗ، ܝܥܢܝ ܡܓܒܪܢ ܓܢܝ ܪܒܐ ܩܕ ܡܨܝܢ ܡܛܝܢ ܐܠܗ. ܒܬ ܗܕܟ ܗܝܪܚ ܘܛܠܐ ܠܐܟܐ ܩܕ ܡܛܚ ܠܚܕ ܢܝܫܐ، ܠܚܕܟܡܐ ܢܘܩܙ̈ܐ ܪܒܐ ܐܢܢܩܝ̈ܐ ܓܘ ܠܫܢܢ. ܐܝܟ ܕܝܕܥܚ، ܠܫܢܢ ܝܠܗ ܠܫܢܐ ܗܘ ܩܕܡܝܐ، ܝܥܢܝ ܓܘ ܡܪܕܘܬܐ ܕܥܠܡܐ ܕܘܢܝܐ، ܠܫܢܐ ܐܬܘܪܝܐ ܫܘܪܝܐ ܝܠܗ، ܝܥܢܝ ܡܫܩܠܐ ܪܒܐ، ܡܚܘܫ ܐܡܪܚ، ܡܢ ܥܬܝܩܐ ܨܨܝܐ ܐܟܕܝܐ ܘܡܛܘܪܐ ܝܠܗ ܗܠ ܕܝܠܗ ܡܛܝܐ ܐܠܦ ܒܝܬ ܕܐܕܝܘܡ. ܠܐ ܥܒܪܢ ܓܘ ܕܐܗܐ ܩܨܬ ܣܒܒ ܐܢܐ ܫܘܠܐ ܕܪܒܝ ܠܐ ܝܠܗ ܫܘܠܝ. ܐܝܢܐ ܐܕܝܘܡ ܐܗܐ ܠܫܢܐ ܕܝܘܚ ܗܡܙܘܡܐ ܒܝܗ، ܐܗܐ ܠܫܢܐ ܓܪܓ ܗܘܐ ܠܫܢܐ ܕܟܝܐ. ܝܥܢܝ ܪܒܐ ܓܗ̈ܐ ܗܡܙܡܝ ܪܒܐ ܡܠܦܢ̈ܐ ܟܣܠܢ ܓܘ ܐܬܪܐ ܒܬ ܐܡܪܝ ܒܥܝܐ ܠܢ ܚܕ ܠܫܢܐ ܣܦܪܝܐ. ܝܥܢܝ ܠܫܢܐ ܕܗܘܐ ܦܪܝܫܐ ܩܕ ܟܠ ܐܢܫ̈ܐ، ܠܐ ܕܗܡܙܡܚ ܒܝܗ، ܕܗܡܙܡܚ ܠܥܙܐ ܟܠ ܚܕ ܓܘܟܬܐ ܕܓܢܗ ܐܘ ܐܝܟ ܕܝܠܗ ܩܝܡܐ، ܝܥܢܝ ܠܐ ܝܠܗ ܚܕ ܡܢܕܝ. ܝܥܢܝ ܐܢ ܐܡܪܚ ܐܚܢܝ ܟܡܐ ܕܗܘܐ ܠܫܢܢ ܡܪܐ ܠܥܙܐ، ܐܝܐ ܚܕ ܡܛܘܪܢܘܬܐ ܓܘ ܠܫܢܐ ܝܠܗ. ܡܢ ܣܒܒ ܠܥܙܐ ܟܐ ܦܠܛܝ ܚܕܟܡܐ ܚܫܚܬ̈ܐ، ܚܕܟܡܐ ܚܒܪ̈ܢܐ ܡܝܬܪܝ ܩܐ ܠܟܣܝܩܘܢ ܕܠܫܢܐ. ܒܝܕܥܝܐ ܝܬܘܢ ܕܐܟܝ؟ ܠܗܕܟ ܐܢ ܗܘܐ ܚܕ ܠܫܢܐ ܣܦܪܝܐ، ܠܫܢܐ ܐܬܘܪܝܐ ܫܪܝܪܐ ܣܦܪܝܐ، ܝܥܢܝ ܠܐ ܗܘܝ ܓܘܗ ܚܫܚܬ̈ܐ ܕܢܘܟܪ̈ܝܐ، ܠܫܢܐ ܢܘܟܪܝܐ. ܝܥܢܝ ܩܐ ܛܘܦܣܐ، ܐܕܝܐ ܪܒܐ ܡܢ ܒܢܝ̈ ܐܘܪܡܝ ܐܝܡܢ ܕܗܡܙܡܝ ܓܘ ܠܫܢܐ ܐܝܬܢ ܚܒܪ̈ܢܐ ܦܪ̈ܣܝܐ ܝܢܐ. ܪܒܐ ܡܢ ܐܢܫ̈ܐ ܕܝܢ ܓܘ ܥܝܪܩ ܐܝܬ ܚܒܪ̈ܢܐ ܥܪ̈ܒܝܐ. ܐܢܫ̈ܐ ܕܛܘܪܐ ܕܝܢܐ ܒܚܝܐ ܟܣܠܢ ܐܝܬ ܠܫܢܐ ܩܘܪܕܝܐ ܓܘ ܠܫܢܐ ܘܚܫܬܐ ܝܠܗ ܗܕܟܐ. ܐܗܐ ܠܫܢܐ ܝܘܡܝܐ ܝܠܗ، ممكن ܝܠܗ ܚܕ ܦܪܡܐ ܗܘ ܐܚܪܢܐ، ܐܝܢܐ ܩܐ ܟܬܒܬܐ ܓܪܓ ܗܘܐ ܠܫܢܐ ܬܪܝܨܐ. ܐܝܡܢ ܕܐܡܪܚ ܬܪܝܨܐ، ܝܥܢܝ ܓܪܓ ܗܘܐ ܠܦܘܬ ܡܣܛܪܐ. ܡܣܛܪܐ ܒܝܕܥܝܐ ܝܬܘܢ ܡܘܕܝ ܝܠܗ؟ ܗܐ. ܐܬ ܡܘܪܐ، ܗܐ، ܩܕ ܒܠܟܐ ܕܚܕܟܡܐ ܠܐ ܝܕܥܝ ܡܘܕܝ ܝܠܗ. ܐܘܦ ܠܫܢܢ، ܝܥܢܝ ܗܪ ܗܕܟ ܝܠܗ. ܐܢ ܡܓܘܓܚ ܠܗ ܠܕܗܝ ܡܣܛܪܐ، ܗܝܟ ܓܗܐ ܠܐ ܓܠܛܚ، ܘܟܬܒܬܢ ܪܒܐ ܕܘܙ ܒܬ ܗܘܝܐ. ܠܝܬ ܠܟ ܐܝܡܢ ܕܩܪܝܬ ܠܗ ܝܢ ܩܪܬ ܠܗ، ܗܘ ܚܒܪܐ ܦܠܛܬ ܠܗ ܒܠܥܙܐ ܕܓܢܘܟ، ܐܝܢܐ ܐܝܓܗ ܕܟܬܒܬ ܠܗ ܒܚܦܨܠܗ ܐܝܟܐ ܡܬܦܬܠ ܓܘ ܟܠܗ ܡܪܙܒܢ̈ܐ ܕܐܬܘܪ̈ܝܐ، ܦܪܡܝ ܐܗܐ ܚܒܪܐ ܡܘܕܝ ܝܠܗ. ܢܝܫܢ ܐܘܐ ܝܠܗ ܡܢ ܠܫܢܐ، ܐܝܓܗ ܕܐܡܪܚ ܠܫܢܐ ܣܦܪܝܐ، ܠܫܢܐ ܐܬܘܪܝܐ. ܠܐ ܥܒܪܢ ܓܘ ܬܫܥܝܬܐ ܕܠܫܢܐ ܘܐܢܐ ܡܢܕܝܢ̈ܐ ܐܝܟ ܕܐܡܝܪܢ، ܣܒܒ ܐܗܐ ܚܕ ܡܢܕܝ ܐܚܪܢܐ، ܚܕ ܡܠܘܐܐ ܐܚܪܢܐ ܝܠܗ. ܐܚܢܢ ܠܐܟܐ ܚܕܟܡܐ ܒܥܝܚ ܡܚܙܝܚ ܚܕܟܡܐ ܡܢܕܝܢ̈ܐ ܓܘ ܬܘܪܨ ܡܡܠܠܐ، ܪܒܐ ܥܝܕܝܐ ܝܢܐ، ܝܥܢܝ ܪܒܐ، ܡܐܟ ܕܐܡܪܝ ܡܘܦܠܚܐ ܝܢܐ، ܒܠܫܢܢ ܐܡܪܚ ܠܗܘܢ، ܐܝܢܐ ܒܟܬܒܬܐ ܚܕ ܚܕ ܓܗܐ ܒܓܠܛܚ، ܠܐ ܚܕܝܐ ܕܐܟܝ ܓܘܓܚ، ܝܥܢܝ ܕܘܙ. ܩܐ ܒܘܬ ܕܐܗܐ ܡܢܕܝ ܬܘܚܡܢܚ ܐܚܢܢ ܡܢ ܙܒܢܐ، ܐܢܐ ܘܪܒܝ ܥܒܕܝܫܘܥ، ܛܘܦܣܚ ܟܬܒܐ، ܬܘܪܨ ܡܡܠܠܝܐ ܠܦܘܬ ܡܠܬܐ. ܐܣܣܐ ܕܚܒܪ̈ܢܐ ܟܠܗ ܡܢ ܫܡܐ ܘܫܘܡܗ̈ܐ ܘܡܘܕܝ ܝܢܐ ܡܘܕܝ ܝܢܐ ܝܠܗ ܡܠܬܐ. ܡܠܬܐ ܒܝܕܥܝܐ ܝܬܘܢ ܡܘܕܝ ܝܠܗ، verb، ܝܥܢܝ ܠܐ ܛܡܐ ܒܬܘܠܐ ܐܚܬܘܢ. ܐܗܐ ܡܠܬܐ ܫܘܪܝܬܐ ܝܠܗ ܒܬܠܬܐ ܐܬܘܬ̈ܐ. ܝܥܢܝ ܐܝܟ ܐܣܐ ܕܓܘܓܚ ܐܠܗ. ܘܡܙܝܕܬܐ ܕܐܬܘܬ̈ܐ ܓܘܗ ܒܦܝܫܐ ܝܢܐ ܚܕ ܚܕ ܓܗܐ ܐܪܒܥܐ، ܝܥܢܝ ܦܝܫܐ ܝܠܗ ܡܠܬܐ ܒܐܪܒܥܐ ܐܬܘܬ̈ܐ، ܘܦܝܫܐ ܚܡܫܐ، ܘܦܝܫܐ ܐܫܬܐ، ܘܫܚܠܦܐ ܡܢ ܡܠܬܐ ܩܐ ܫܡܐ، ܩܐ ܫܘܡܗܐ، ܩܐ ܡܢܕܝܢ̈ܐ ܪܒܐ. ܠܗܕܟ ܕܗܝ ܐܘܪܚܐ ܒܬܪܨܐ ܝܠܗ ܦܬܓܡܐ. ܦܬܓܡܐ ܕܠܫܢܐ ܐܬܘܪܝܐ ܗܡܫܐ ܐܝ ܡܫܪܐ، ܝܥܢܝ ܡܐܟ ܕܐܡܪܚ ܡܠܬܐ، ܫܡܐ، ܝܥܢܝ ܚܠܦ ܫܡܐ، ܡܘ ܐܝܬܢ ܝܥܢܝ ܡܢܗ، ܚܫܘܫܐ ܘܗܕܟ ܗܕܟ، ܗܠ ܓܕ ܟܠܗ ܕܘܟܬܐ ܘܙܒܢܐ ܘܠܐ ܝܕܥܢ ܡܘ، ܝܥܢܝ ܐܝܟ ܕܒܥܝܬ ܐܬܝ ܛܪܨܬ ܠܗ. ܡܠܬܐ، ܐܢܐ ܐܕܝܘܡ ܝܥܢܝ ܗܡܙܡܢ ܥܠ ܡܠܬܐ. ܗܐ، ܡܠܬܐ ܬܠܝܬܝܬܐ، ܝܥܢܝ ܬܠܬܐ ܐܬܘܬ̈ܐ. ܐܝܬܠܢ ܬܪܝ ܦܨܠ̈ܐ. ܚܕ ܦܨܠܐ ܐܡܪܚ ܠܗ ܡܠܬܐ ܫܠܝܡܬܐ، ܝܥܢܝ ܐܬܘܬ̈ܐ ܟܠܗ ܫܠܝܡܐ ܝܢܐ. ܗܝܓܗ ܐܝܐ ܫܠܝܡܐ ܐܢܐ ܡܘ ܐܡܪܢ ܠܗ؟ ܣܟܬ، ܗܐ، ܫܠܝܡܐ، ܫܠܝܡܐ. ܗܐ، ܠܐ ܝܢܐ ܡܪ̈ܢܐ. ܗܐ، ܘܐܝܬ ܡܠܬܐ ܟܪܝܗܬܐ. ܝܥܢܝ ܐܝܬ ܓܘܗ ܐܬܘܬ̈ܐ ܟܪܝܗ̈ܐ. ܓܘ ܟܠ ܠܫܢܐ، ܝܥܢܝ ܠܫܢܐ ܕEnglish ܗܘܐ، ܠܫܢܐ ܕܥܪܒܝ ܗܘܐ، ܠܫܢܐ ܕܝܢ ܙܐ، ܐܝܬ ܐܬܘܬ̈ܐ ܟܪܝܗ̈ܐ. ܐܬܘܬ̈ܐ ܟܪܝܗ̈ܐ ܓܘ ܠܫܢܢ ܟܐ ܥܒܕܝ ܚܕ ܓܗܐ ܚܕ ܡܥܒܕܢܘܬܐ ܓܘܪܬܐ ܓܘ ܫܚܠܦܬܐ ܕܚܒܪܐ، ܐܝܡܢ ܣܪܐ ܝܠܗ ܒܚܠܦ ܫܡܐ، ܐܝܡܢ ܝܥܢܝ ܡܫܚܠܘܦܐ ܝܠܗ ܡܢ ܕܟܪܢܝܐ ܠܢܩܒܬܢܝܐ، ܗܘܝܐ ܝܠܗ ܚܕ ܫܘܚܠܦܐ ܓܘܗ. ܠܐܟܐ ܚܕܟܡܐ ܗܘܝܐ ܝܠܗ ܚܕ، ܝܥܢܝ ܚܕ ܡܢܕܝ ܡܚܙܘܝܐ ܝܠܗ ܩܐܠܢ ܩܕ ܠܐ ܪܒܐ ܐܢܫ̈ܐ ܒܝܕܥܝܐ ܝܢܐ ܐܗܐ ܡܢܕܝ ܕܐܟܝ ܗܘܐ. ܠܗܕܟ ܣܒܒ̈ܬܢ ܥܬܝܩ̈ܐ، ܥܕܢܐ ܕܨܨܝܐ ܐܡܪܚ، ܓܘ ܟܬܒ̈ܐ ܟܬܝܒܐ ܝܢܐ ܩܕ ܚܙܝܐ ܝܢܐ ܐܗܐ ܡܫܘܚܬܐ، ܐܗܐ ܡܣܛܪܐ. ܓܘܓܝ ܥܠܘܗ، ܣܘܪܥܦܐ ܕܐܗܐ ܡܠܬܐ ܒܓܘܓܐ ܝܠܗ ܠܕܐܗܐ scale، ܠܕܐܗܐ ܡܣܛܪܐ. مسافة، ܝܥܢܝ ܫܘ ܗܘܝ مسافة، ܝܕܥܝܬܘܢ ܡܘܕܝ ܝܠܗ. ܠܐ، مسافة ܠܐ ܝܠܗ. ܡܣܝܬܐ، ܝܥܢܝ ܚܕ ܡܢܕܝ ܬܩܘܠ. ܗܐ، ܬܩܘܠ. ܗܐ، ܗܐ. ܩܕ ܗܘܝܐ ܕܘܙ، ܩܕ ܗܘܝܐ ܕܘܙ. ܐܗܐ ܡܣܬܐ، ܝܢ ܡܘܕܝ ܝܬܘܢ ܒܐܡܪܐ ܠܗ، ܐܢܐ ܒܐܡܪܢ ܠܗ ܡܣܛܪܐ ܒܘܫ ܣܢܝ. ܝܠܗ ܡܢ ܬܪܝ ܚܒܪ̈ܢܐ ܪܒܐ ܣܢܝ. ܟܐ ܐܡܪܝ ܠܗ ܦܪܫ ܦܪܫܐ. ܦܪܫ ܝܠܗ ܡܠܬܐ ܬܠܝܬܝܬܐ، ܬܠܬܐ ܐܬܘܬ̈ܐ، ܦܐ ܪܝܫ ܫܝܢ. ܘܦܪܫܐ ܝܠܗ ܙܢܠܐ ܬܚܡܐ ܐܡܪܚ ܠܗ، ܝܢ ܫܡܐ، ܡܘ ܒܥܝܬܘܢ ܩܪܝܬܘܢ ܠܗ. ܐܚܟܝ ܐܟܐ ܫܚܠܦ، ܝܥܢܝ ܫܩܠ ܪܒܐ ܦܨܠ̈ܐ. ܐܝܢܐ ܐܗܐ scale ܟܠ ܡܠܬܐ ܡܬܝܬܘܢ ܠܗ ܠܐܟܐ، ܓܘܓܐ ܠܦܘܬ ܙܘܥܐ ܘܠܦܘܬ ܩܠܐ، ܝܥܢܝ ܐܬܝܠܗ ܠܐܟܐ. ܢܘܩܙܐ. ܗܐ، ܐܢܐ ܢܘܩܙܐ، ܐܚܢܝ ܙܘܥܐ ܩܪܚ. ܙܘܥܐ. ܗܐ، ܙܘܥܐ. ܐܝܟ ܕܐܡܝܪܝ ܐܝܬܠܢ ܡܠܬܐ ܫܠܝܡܬܐ، ܝܥܢܝ ܐܬܘܬ̈ܐ ܕܝܗ ܫܠܝܡܐ ܝܢܐ، ܟܠܗ ܠܐ ܝܢܐ ܟܪܝܗ̈ܐ. ܐܝܟ ܕܐܡܪܚ، ܝܗܒܚ ܚܕ ܛܘܦܣܐ، ܕܒܩ. ܠܐ؟ ܕܒܩ، ܕܒܩ. ܕܒܩ. ܐܝܐ ܦܝܫܐ ܕܒܩܐ. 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 ܠܐ؟ ܝܥܢܝ ܐܝܐ ܗܪ ܡܢܕܝ ܒܪܩܘܒܠ ܡܢܕܝ. ܗܕܟܐ. ܗܐ. ܠܝܬ ܗܝܟ ܡܢܕܝ ܙܝܕܐ. ܗܝܟ ܡܢܕܝ ܠܐ ܙܝܕ. ܨܦܝܝ؟ ܐܝܐ ܐܠܦ ܕܙܩܦܐ ܝܠܗ. ܗܐ. ܐܝܐ ܕܙܩܦܐ ܩܠܐ ܝܠܗ، ܗܐ. ܐܝܢܐ، ܝܥܢܝ ܐܝܟ ܕܝܘܢ ܒܐܡܪܐ، ܠܝܬ ܠܗ ܙܝܘܕܐ ܠܐ ܡܒܨܪܬܐ. ܗܕܝܐ ܐܗܐ ܠܝܬ ܠܢ ܚܕ ܩܛܪܐ. ܝܥܢܝ ܠܝܬ ܚܕ ܩܛܪܐ ܓܘ ܐܬܘܬܐ ܕܝܠܗ ܫܩܝܠܬܐ ܗܕܝܐ. ܩܛܪܐ. ܟܡܐ ܡܠ̈ܐ ܐܝܬ ܠܢ ܗܕܟܐ؟ مثلاً. ܐܠܦ̈ܐ. ܝܥܢܝ ܕܒܩ، ܫܩܠ، ܩܛܠ، ܢܟܦ، ܣܩܠ، ܕܡܟ. ܕܡܟ، ܗܐ. ܝܥܢܝ ܐܚܢܝ ܡܦܠܚܚ ܠܗ ܟܠ ܝܘܡ ܟܠ ܡܢܕܝ. ܗܐ. ܐܕܝܐ ܠܐ ܒܥܝܢ ܥܒܪܢ ܓܘ ܕܐܝܐ ܣܒܒ ܐܝܐ ܠܝܬ ܓܘܗ ܚܕ ܡܢܕܝ، ܐܝܟ ܕܐܡܝܪܢ ܗܪ ܐܝܐ ܝܠܗ، ܩܕ ܠܐ ܫܩܠܚ ܥܕܢܐ ܪܒܐ. ܐܝܬܠܢ ܐܢ ܕܝܢܐ ܐܬܘܬ̈ܐ ܟܪܝܗ̈ܐ. ܐܪܒܥܐ ܦܨܠ̈ܐ ܝܢܐ. ܐܝܬܠܢ ܟܪܝܗܐ ܕܫܘܠܡܐ، ܝܥܢܝ ܫܪܝܬܐ ܕܝܗ ܝܠܗ ܐܬܘܬܐ ܟܪܝܗܬܐ. ܐܝܟ ܡܨܝܬܘܢ ܐܡܪܝܬܘܢ ܠܝ ܚܕ ܚܒܪܐ؟ ܒܢܐ. ܒܢܐ. ܠܐ. ܠܐ. ܐܟܠ. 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 ܐܙܠ ܟܐ. ܐܟܠ. ܐܟܠ، ܐܡܪ. ܙܡܪ. ܐܟܠ. ܐܟܠ. ܠܐ. ܦܪܟܚܬܐ. ܗܐ. ܗܕܝܐ ܐܝܐ ܐܢ ܡܕܒܩܢܗ، ܗܪ ܕܘܙ ܝܠܗ. ܬܠܬܐ ܐܬܘܬ̈ܐ ܝܢܐ ܐܬܩܝ. ܟܡܘ؟ ܐܗܐ ܟܪܝܗܐ ܝܠܗ. ܩܡܘܕܝ ܝܠܗ ܟܪܝܗܐ ܪܒܝܬܐ؟ ܡܘܕܝ ܩܡܘܕܝ ܟܪܝܗܐ؟ ܕܝܠܗ ܟܪܝܗܐ. ܠܐ، ܐܕܝܐ بسرعة ܒܕ ܝܠܗ مشاكل. ܗܐ، ܠܐ، ܐܘܢ ܟܪܝܗܐ ܝܠܗ، ܝܥܢܝ ܡܢ ܐܣ ܕܝܗ ܟܪܝܗܐ ܝܠܗ، ܐܝܓܗ ܕܦܝܫ ܡܨܘܥܐ. ܡܫܚܠܦ، ܗܐ، ܡܫܚܠܦ، ܝܥܢܝ. ولو ܐܘܢ ܩܕܡܝܐ ܠܐ ܡܫܚܠܦ، ܐܢ ܐܚܪܝܐ ܡܫ ܝܗܒ مشاكل. ܗܐ. ܚܠܐ. ܡܘ ܒܬ ܐܡܪܝܬܘܢ، ܡܘ ܦܝܫܐ؟ ܡܨܚ ܐܡܪܚ ܚܠܐ. ܚܠܐ. ܝܥܢܝ ܐܠܦ ܒܬܠܩܐ ܝܠܗ. ܐܝܢܐ ܦܝܫܐ ܟܬܝܒܬܐ، ܠܐ ܩܪܝܬܐ. ܡܬܚ ܠܗ ܐܝܐ ܗܕܟܐ. ܬܠܩܢܐ. ܡܬܠܘܩܐ ܩܢܐ. ܚܠܐ. ܠܐ. ܗܪ ܠܐ ܡܘܬܠܩ ܠܝ. ܝܥܢܝ ܡܘܕܝ ܒܥܝܢ ܐܡܪܢ، ܩܡ ܕܐܙܠܚ ܓܘ ܕܐܢܝ ܐܚܪ̈ܢܐ. ܐܢܐ ܬܠܬܐ، ܗܪ ܒܐܬܝܐ ܝܢܐ ܠܐܟܐ ܬܠܬܐ. ܝܥܢܝ ܐܝܬܠܢ ܦܪܫ، ܝܢ ܐܡܪܚ ܡܦܪܫ، ܡܦܪܘܫܐ. ܒܚܙܝܐ ܝܬܘܢ ܐܢܐ ܐܗܐ ܣܘܪܥܦܐ، ܐܗܐ scale، ܐܗܐ مسطرة، ܡܘܕܝ ܡܙܝܕܢ ܒܪܫܗ، ܗܪ ܐܝܢ ܝܠܗ، ܘܟܠܗ ܡܓܘܓܢܐ، ܟܠܗ ܡܓܘܓܢܐ ܒܪܫܗ. ܡܦܪܫ، ܡܦܪܘܫܐ. ܘܒܓܪܓܙ. ܗܐ، ܗܐ، ܗܐ. ܡܘܕܝ ܒܙܝܕܐ ܝܠܗ ܬܡܐ، ܒܙܝܕܐ ܝܠܗ ܠܐܟܐ. ܒܝܕܥܝܐ ܝܬܘܢ ܕܐܟܝ؟ ܗܕܝܐ ܐܗܐ ܟܪܝܗܐ ܩܕܡܝܐ. ܐܝܬܠܢ ܟܪܝܗܐ ܦܠܓܝܐ. ܣܝܘ؟ ܟܐܠ. ܟܐܠ، ܟܐܠ، ܒܘܫ ܣܢܝ. ܟܐܠ. ܟܐܠ. ܟܐܠ، ܟܝܠܐ. ܐܝ. ܟܐܠ. ܗܪ ܐܢ ܬܠܬܐ. ܟܝܠܐ. ܠܐ ܝܠܗ ܫܚܠܘܦܐ ܚܕ ܡܢܕܝ. ܐܚܟܝ ܐܝ ܝܘܕ ܗܪ ܦܝܫܐ ܝܠܗ ܠܐܟܐ. ܐܘ ܐܚܪܝܐ. ܫܬܐ. ܫܬܐ، ܗܐ. ܩܪܐ، ܫܬܐ، ܩܪܐ. ܩܪܐ. ܩܪܝܐ. ܒܚܙܝܐ ܝܬܘܢ؟ ܝܥܢܝ ܓܘ ܐܠܦ ܠܐ ܝܠܗ ܡܫܚܠܘܦܐ ܐܠܦ، ܓܘ ܝܘܕ، ܝܥܢܝ ܦܠܓܝܐ ܠܐ ܝܠܗ ܡܫܚܠܘܦܐ. ܓܘ ܕܗܝ ܐܚܪܝܬܐ، ܐܝܐ ܐܠܦ ܠܐܟܐ، ܐܝܐ ܫܪܫܝܬܐ ܝܠܗ. ܡܢ ܡܠܬܐ ܝܠܗ. ܐܬܘܬܐ ܝܠܗ. ܝܥܢܝ ܠܐ ܝܠܗ ܡܚܕܝܐ ܐܠܦ. ܗܐ. ܠܐܟܐ ܫܚܠܘܦܐ ܝܠܗ. ܡܢ ܐܠܦ، ܝܥܢܝ ܫܚܠܘܦܐ ܝܠܗ ܠܝܘܕ. ܠܐ؟ ܩܪܐ، ܩܪܝܐ. ܫܬܐ، ܫܬܝܐ. ܢܣܐ، ܢܣܝܐ. ܐܝ، ܝܥܢܝ ܡܘܕܝ ܒܥܝܬܘܢ ܐܡܪܝܬܘܢ ܟܠܗ ܗܕܟ ܝܠܗ. ܠܐ ܩܒܠܐ ܚܠܦܐ. ܐܗܐ، ܐܢ ܬܠܬܐ ܦܨܠ̈ܐ، ܐܢ ܣܢܝ ܕܟܪܝܗܐ، ܒܐܬܝܐ ܝܢܐ ܗܕܟܐ. ܗܕܝܐ ܐܝܬܠܢ ܐܬܘܬ̈ܐ ܝܢ ܡܠ̈ܐ، ܝܥܢܝ ܒܫܪܝܬܐ ܘܐܚܪܝܬܐ ܗܘܝܐ ܝܢܐ ܙܘܥܐ، ܡܘ ܐܡܪܚ ܠܗ، ܐܬܘܬ̈ܐ ܟܪܝܗܐ. ܝܥܢܝ ܐܡܪܚ ܠܗ ܟܪܝܗܐ ܕܫܘܪܝܐ ܘܕܫܘܠܡܐ. ܕܫܘܠܡܐ ܘܕܚܘܬܡܐ. ܡܐܟ ܕܐܡܪܚ؟ ܝܦܐ. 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 ܠܐ، ܡܫܪܚ ܒܐܬܐ. ܐܬܐ. ܡܘ ܦܝܫܐ؟ ܦܪܫܐ. ܬܝܐ. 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 ܝܥܢܝ ܐܠܦ، ܩܠܘ. ܬܝܐ. ܐܬܐ، ܬܝܐ. ܡܢܝ ܡܢܘܟܘܢ ܡܨܐ ܟܬܒ ܠܗ ܬܝܐ؟ ܬܘ ܙܩܦܐ؟ ܬܘ ܬܚܐ. ܕܐܟܝ؟ ܬܘ ܬܚܐ، ܝܘܕ ܙܩܦܐ ܐܠܦ. ܟܬܒܢ ܕܐܟܝ ܕܝܠܗ ܒܐܡܪܐ، ܚܕ دقيقة، ܚܙܚ ܕܐܟܝ ܒܬ ܗܘܝܐ. ܐܝܢܐ ܡܫܬܘܠܐ ܬܘ ܙܩܦܐ. ܬܝܐ، ܝܘܕ ܙܩܦܐ ܐܠܦ. ܡܪܝ، ܬܘ؟ ܬܘ ܙܩܦܐ. ܬܘ ܙܩܦܐ، ܗܐ؟ ܒܣ ܓܪܓ ܗܘܝܐ ܬܐܝܐ. ܬܡܐ. ܕܐܟܝ ܝܥܢܝ، ܕܡܪܝ، ܗܕܝܐ ܡܪܝ ܩܡ ܬܘ ܐܠܦ ܒܟܬܒܐ ܝܠܗ. ܠܐܟܐ؟ ܗܐ، ܟܬܒܢ ܡܘܕܝ؟ ܬܐܝܐ، ܡܬܠܩܬܐ، ܬܠܩܢܐ، ܗܝ. ܝܐ، ܙܩܦܐ ܐܠܦ. ܚܝܬ. ܡܢܕܝ ܐܢܢܩܝܐ ܝܠܗ ܢܛܪܬܐ ܕܐܬܘܬ̈ܐ. ܝܥܢܝ ܐܘܦܢ ܩܠܐ ܠܐ ܝܠܗ ܦܠܛܐ ܓܘ ܗܡܙܡܬܢ، ܬܠܝܩܐ ܝܠܗ ܓܘ ܟܬܒܬܐ، ܓܪܓ ܦܝܫܐ ܢܛܪܬܐ. ܪܒܝ، ܕܐܟܝ ܝܠܗ ܢܛܝܪܐ ܠܐܬܘܬ̈ܐ، ܡܚܙܐ ܠܢ. ܕܐܟܝ ܢܛܝܪܐ؟ ܐܝܐ ܐܠܦ، ܐܝܐ ܐܠܦ ܝܠܗ. ܐܟܐ ܬܠܩܐ ܝܠܗ ܩܠܐ. ܐܝܐ ܬܘ، ܐܝܐ ܬܘ ܝܠܗ. ܠܐ، ܬܡܐ ܝܠܗ ܒܚܙܝܐ. ܐܝܐ ܐܠܦ. ܦܝܫܐ ܝܠܗ ܝܘܕ. ܦܝܫܐ ܝܠܗ ܝܘܕ. ܐܚܢܝ ܐܡܪܚ ܗܡܫܐ ܕܝܠܗ ܐܚܪܝܐ، ܐܠܐ ܕܝܗ ܒܫܚܠܘܦܐ ܝܠܗ ܩܐ ܝܘܕ. ܐܝܢܐ ܐܢ ܬܠܬܐ، ܟܠ ܣܘܪܥܦܐ ܕܐܝܬ ܠܐܟܐ ܟܡܐ ܕܡܙܝܘܕܐ ܝܢ ܒܪܝܫܗ، ܓܪܓ ܐܢ ܬܠܬܐ ܐܣܝ̈ܐ ܗܘܝ ܟܬܝܒ̈ܐ. ܠܐ ܝܠܗ، ܝܥܢܝ ܠܐ ܝܠܗ ܦܠܛܐ ܩܐܠܗ، ܠܐ ܝܠܗ ܡܥܢܝܐ ܫܝܦܢ. ܡܢ ܣܒܒ ܫܝܦܬܐ ܕܐܬܘܬܐ، ܐܢ ܠܐ ܟܬܒܢ ܒܝܗܒܐ ܠܝ ܚܕ ܣܘܟܠܐ ܐܚܪܢܐ، ܚܕ ܡܥܢܝܐ ܐܚܪܢܐ. ܪܒܐ ܚܒܪ̈ܢܐ ܝܥܢܝ ܟܐ ܡܕܡܝ، ܝܥܢܝ ܠܐܘܕܠܐ ܡܐܟ ܕܐܡܪܬ ܓܘ ܚܕ ܪܬܡܐ، ܟܐ ܡܓܠܛ، ܟܐ ܡܓܠܛ ܐܢܫܐ، ܗܐ. ܐܝܬܠܢ ܡܢ ܕܐܢܝ. ܐܚܪܢܐ ܫܩܘܠܐ ܪܒܝܬܐ ܩܕܡܝܐ ܘܐܚܪܝܐ. ܩܕܡܝܐ ܘܐܚܪܝܐ؟ ܘܠܐ. ܘܠܐ. ܝܡܐ. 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 ܝܦܐ. ܠܫܢܐ. ܝܡܐ. ܝܡܐ. ܠܟܣܝܩܘܢ 25,000 ܚܒܪ̈ܢܐ. ܝܡܐ ܡܘ ܐܡܪܝܬܘܢ، ܡܘ ܦܝܫܐ ܠܐܟܐ؟ ܝܥܢܝ ܐܝܟ ܕܐܗܐ. ܝܡܝܐ. ܒܪܫܐ. ܝܡܝܐ. ܒܪܫܐ، ܠܐ، ܠܐ ܡܫܝܬܘܢ ܠܗ ܐܘܐ. ܐܘܐ ܓܪܓ ܗܘܐ ܗܡܫܐ ܡܢܕܝ ܩܡ ܥܝܢܐ. ܗܐ. ܗܐ ܪܒܝܬܐ، ܠܐ ܝܠܗ ܝܡܝܐ. ܒܣ ܐܚܢܢ، ܝܥܢܝ، ܐܡܪܚ ܗܘܠܐ ܡܝܐ. ܠܐ، ܗܘܠܐ ܡܝܐ. ܒܣ ܠܐ ܝܠܗ ܡܝܐ ܡܝܘܝܐ ܕܐܡܪܝܬܘܢ ܠܗ ܐܚܬܘܢ. ܝܥܢܝ، ܡܢ ܙܐ ܡܝܘܝܐ، ܙܐ ܠܫܢܐ، ܡܝܘܝܐ، ܡܢ ܐܝܟܐ ܝܠܗ ܐܬܝܬܐ؟ ܡܨܐ ܚܕ ܐܡܪ ܠܝ؟ ܚܕ ܕܩܝܩܐ. ܠܐ، ܠܐ، ܠܐ. ܡܝܘܝܐ ܡܢ ܐܝܟܐ ܝܠܗ ܐܬܝܬܐ؟ ܡܬܘܝܐ. ܡܬܘܝܐ ܚܕ ܡܢܕܝ. ܡܬܘܝܐ ܡܘܬܒܠܝ. ܡܘܬܒܠܝ. ܠܐ، ܡܝܠܝ، ܡܝܠܝ. ܐܚܬܘܢ ܡܝܠܝ، ܡܘ ܐܡܪܝܬܘܢ؟ ܡܝܠܝ، ܡܝܠܝ ܚܕ ܓܠܣ ܡܝܐ. ܡܝܠܝ ܚܕ ܒܛܠ ܡܝܐ. ܗܐ. ܗܐ. ܡܢ ܐܝܟܐ ܝܠܗ؟ ܠܐ ܝܠܗ ܡܢ ܐܬܐ. ܗܐ، ܡܢ ܐܬܐ، ܕܘܙ. ܡܢ ܡܝܬܘܝܐ، ܗܐ. ܝܥܢܝ ܚܙܝܪܬ ܡܐ ܡܝܘܝܐ ܬܘܠܬ. ܐܝ ܝܠܗ. ܝܥܢܝ ܕܐܟܝ ܦܝܫܐ ܟܬܝܒܬܐ. ܗܕܝܐ ܩܡ ܐܙܚ ܠܕܐܢܝ ܦܚܠܬܐ ܙܐ ܗܕܟܐ ܚܡܪܐ ܕܐܢܐ ܟܪܝܬܐ ܝܠܗ ܘܡܢܕܝܢ̈ܐ ܪܒܐ ܝܠܗ. ܝܡܐ ܦܝܫܐ ܝܡܝܐ. ܝܘܕ ܛܠܝܩܬܐ. ܡܝܡ ܙܩܦܐ. ܘܝܘܕ ܐܠܦ ܙܩܦܐ. ܐܘܟܝ؟ ܐܝܟ ܕܝܘܚ ܒܐܡܪܐ، ܡܘ ܐܡܪܢ، ܕܐܟܝ ܐܡܪܝܬܘܢ؟ ܡܝܘܝܐ. ܡܝܘܝܐ. ܝܥܢܝ ܟܬܒܢ ܐܝܟ ܕܝܠܗ ܪܬܡܐ، ܦܚܠܝܬܘܢ ܠܝ، ܗܕܟܐ ܝܬܘܢ ܒܩܪܝܐ ܠܗ، ܡܝܘܝܐ. ܝܥܢܝ ܗܕܟܐ ܐܡܪܢ ܠܗ. ܐܘ ܚܒܪܐ ܝܠܗ. ܡܘ ܝܠܗ ܓܪܓ؟ ܡܘ ܝܠܗ؟ ܓܪܓ، ܠܐ، ܐܢܐ ܟܠ ܡܢܕܝ ܓܪܓ ܡܕܥܪܢ ܠܐܨܠܗ ܩܕ ܝܕܥܢ ܟܬܒܬܝ ܕܘܙ ܝܠܗ ܝܢ ܠܐ. ܡܢܕܝ ܩܕܡܝܐ ܐܝܐ ܡܝܡ ܡܘܙܝܕܬܐ ܝܠܗ. ܠܐ؟ ܝܥܢܝ ܝܘܕ، ܐܝܐ ܙܘܥܐ ܝܠܗ، ܘܝܘܕ ܘܐܠܦ، ܝܥܢܝ ܬܠܬܐ ܟܪܝܗܐ ܒܬܪ ܚܕܕܐ، ܚܕܟܐ ܝܩܘܪܬܐ ܝܠܗ. ܝܥܢܝ ܓܘ ܠܫܢܐ ܠܐ ܪܒܐ ܒܣܢܝܘܬܐ، ܒܠܟܐ ܓܘ ܠܫܢܐ ܥܬܝܩܐ ܟܐ ܬܦܩܐ ܗܕܟܐ ܡܢܕܝ ܐܝܟ ܕܐܡܪܚ ܝܐܐ، ܝܥܢܝ ܗܘܝܐ ܝܘܕ ܘܐܠܦ ܘܐܠܦ ܬܠܬܐ ܟܪܝܗܐ ܡܢ ܚܕܕܐ. ܐܝܢܐ ܗܕܟܐ ܡܢܕܝ ܠܐ، ܝܥܢܝ ܐܢܐ ܐܗܐ ܚܒܪܐ ܩܕ ܟܬܒܢ ܠܗ، ܐܘ ܡܦܠܚܢ ܠܗ ܐܢܐ ܓܘ ܟܬܒܝܬ̈ܐ. ܐܝܢܐ ܠܐ ܟܬܒܢ ܠܗ ܗܕܟܐ. ܡܬܘܝܐ. ܬܐ، ܠܐ؟ ܡܬܘ. ܒܚܙܝܐ ܝܬܘܢ؟ ܐܗܐ، ܗܪ ܐܗܐ ܝܠܗ. ܐܝܢܐ ܐܝ ܬܪܝܨܐܝܬ ܟܬܝܒܬܐ ܗܕܟܐ ܗܘܝܐ. ܪܒܝܬܐ ܫܪܝܪܐ ܠܢ ܐܝܐ ܕܐܟܝ ܡܨܬ ܩܡ ܛܦܠܐ ܒܦܪܫܐ. ܡܝܬܘܝܐ. ܐܝ ܡܦܪܫ. ܐܝܢ، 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 ܦܝܫܐ ܬܝܐ، ܬܝܐ، ܐܠܦ ܛܠܝܩܬܐ ܝܠܗ. ܡܨܚ ܠܐܟܐ، ܡܨܚ ܠܐܟܐ، ܝܥܢܝ ܐܘܦ ܐܝܐ ܝܘܕ، ܐܢ ܠܐ، ܗܪ ܠܐ ܟܬܒܚ ܠܗ، ܝܥܢܝ ܒܣ ܠܐ ܦܠܛܐ ܣܘܟܠܐ. ܣܘܟܠܐ ܠܐ ܦܠܛܐ. ܠܐ ܦܠܛܐ، ܕܘܙ ܝܬ، ܗܐ. ܐܝܢܐ ܐܝܬܢ ܐܬܘܬܐ ܩܐ ܬܪܬܡܐ، ܝܥܢܝ ܐܝܡܢ ܕܡܝܡ ܡܙܝܕܬܐ ܕܡܝܡ ܓܘ ܚܒܪܐ، ܝܘܕ ܚܕ ܓܗܐ ܠܐ ܟܬܒܚ ܠܗ، ܠܐ ܝܠܗ. ܐܝܢܐ ܩܕ ܠܐ ܚܒܛܐ ܓܘ ܚܕܟܡܐ ܚܒܪ̈ܢܐ ܐܚܪ̈ܢܐ، ممكن ܝܠܗ ܗܘܝܐ ܐܝ، ܠܐ ܓܘ ܕܐܝܐ. ܒܚܙܝܐ ܝܬܘܢ؟ ܐܚܘܬܝ ܪܒܝܬܐ. ܡܝܬܘܝܐ. ܐܢܐ ܒܥܝܢ ܝܕܥܢ ܐܕܝܐ ܐܝܐ ܡܝܬܘܝܐ ܝܠܗ ܫܡܐ ܠܐ ܚܫܘܫܐ، ܐܝܟ ܟܝܠܐ ܕܦܪܫܐ، ܦܪܫ ܦܪܫܐ، ܕܒܩ ܕܒܩܐ. ܐܝܐ ܒܚܕ ܡܦܪܘܫܐ ܝܠܗ. ܠܐܟܐ، ܐܝܐ ܡܝܬܘܝܐ، ܕܥܪܚ ܠܐܨܠܐ ܕܝܗ، ܐܝܓܗ ܦܝܫܝ ܡܢܚܐ ܪܒܝܥܝܬܐ ܡܝܬܐ. ܡܝܬܐ، ܗܐ، ܗܐ، ܡܘ ܫܠܚ ܥܒܝܪܐ ܓܘ، ܙܠܝ ܚܕ ܛܘܦܣܐ ܫܠܚ ܡܛܝܐ ܐܠܗ ܕܝܗ ܬܡܐ ܓܘ ܪܒܝܥܐ ܝܠܗ، ܐܝ ܣܒܒ ܡܙܝܕܬܐ ܝܠܗ ܡܢ ܐܬܐ ܡܝܬܐ، ܦܝܫܐ، ܡܢ ܦܢܝܕܐ ܣܢܝܩܬܐ ܝܠܗ ܕܐܡܪܚ ܚܕ ܡܢܕܝ ܫܡܗ ܡܝܬܐ، ܠܐ ܟܐ ܦܐܫ ܡܝܬܘܝܐ. ܡܝܬܘܝܐ، ܗܐ. ܠܐ، ܐܢܐ ܗܕܟܐ ܝܥܢܝ ܙܠܝ ܒܬܪ ܚܒܪܐ ܕܡܝܘܝܐ ܘܫܝܠܝ ܐܝܢ. ܐܘܟܝ. ܗܕܝܐ ܐܝܟܐ ܡܛܐ ܠܢ ܐܚܢܝ؟ ܓܘ، ܦܪܩ ܠܢ ܐܢܐ ܟܪܝܗܐ ܬܠܝܬܝܐ. ܡܦܪܫ، ܗܐ. ܗܕܝܐ ܐܢ ܒܥܝܚ ܥܒܕܚ ܠܗ ܬܠܝܬܝܐ، ܫܩܠ ܠܢ ܦܪܫ، ܥܒܕܚ ܠܗ ܪܒܝܥܝܐ، ܡܬܚ ܡܝܡ ܙܘܕܢܬܐ. ܦܝܫܐ ܡܝܡ ܦܬܚܐ ܝܥܢܝ ܠܫܘܪܝܐ، ܦܦܝܫܐ ܡܦܪܫ. ܡܦܪܫ، ܡܦܪܘܫܐ. ܐܘܦ ܩܐ ܣܘܪܥܦܐ ܕܓܢܗ ܓܪܓ ܗܘܝܐ ܡܝܡ ܓܘܗ. ܝܥܢܝ ܐܢܐ ܙܠܡܐ ܟܪܝܐ. ܡܦܪܘܫܐ. ܙܠܡܐ ܓܘܗ. ܦܚܠܬܐ ܡܪܝܬܐ. ܐܢܬ ܥܒܕܚ ܓܡܠܘܐ، ܐܬܘܬ̈ܐ ܟܪܝܗܐ، ܐܬܘܬ̈ܐ ܫܠܡܐ. ܠܐ ܡܘܕܝ ܠܟ ܐܬܘܬ̈ܐ ܟܪܝܗܐ ܡܘܕܝ ܝܠܗ ܟܪܝܘܬܐ؟ ܗܐ، ܐܢ ܬܠܬܐ ܐܬܘܬ̈ܐ ܝܢܐ، ܝܥܢܝ ܐܠܦ، ܦܚܠܬܐ ܐܝ ܕܘܣ ܓܪܓ ܡܫܘܪܐ ܠܢ، ܡܪܐ ܚܕ ܓܗܐ ܐܝܬ ܪܒܐ ܡܢܕܝܢ̈ܐ، ܝܥܢܝ ܡܠܝܘܙܐ ܩܕ ܡܢܕܝ ܪܒܐ ܝܗܒܢ. ܐܠܦ ܘܝܘܕ ܘܘܘ، ܐܢܐ ܝܠܗ ܬܠܬܐ ܐܬܘܬ̈ܐ ܟܪܝܗܐ. ܚܕ ܚܕ ܓܗܐ ܗܐ ܝܦܠܚܐ ܦܘܠܚܢܐ ܕܟܪܝܗܐ. ܝܥܢܝ ܬܡܪܝܬܘ ܩܐ ܛܘܦܣܐ ܐܝܟ ܡܘܕܝ، ܝܥܢܝ ܪܒܐ ܓܗ̈ܐ ܓܘ ܪܬܡܐ ܐܝܢ ܒܙܘܕܐ. ܐܝܓܗ ܕܐܡܪܚ مثلا ܣܗܪܐ، ܐܝܬܠܢ ܣܗܪܐ. ܣܗܪܐ ܒܟܬܒܐ. ܗܐ، ܓܘܗ، ܐܝܢܐ ܠܐ، ܗܐ، ܦܠܛܐ ܠܗ ܐܘܦ ܐܝܢ ܐܝܟ ܐܬܘܬ̈ܐ ܟܪܝܗܐ. ܐܝܬ ܚܕܟܡܐ ܚܒܪ̈ܢܐ ܗܕܟܐ، ܝܥܢܝ ܗܐ ܓܘܗ ܗܐ ܫܩܠܐ، ܝܥܢܝ ܫܘܦܐ ܕܐܢܐ ܡܢܕܝܢ̈ܐ. ܐܗܐ ܡܢ ܬܠܝܬܝܐ ܫܘܚܠܦ ܠܢ ܩܐ ܪܒܝܥܝܐ. ܪܒܝܥܝܐ ܐܝܬܠܢ ܐܘܦ ܗܘ ܬܪܝ ܦܨܠ̈ܐ. ܐܝܬ ܚܒܪ̈ܐ ܗܪ ܫܪܫܝܐ ܐܪܒܥܐ ܐܬܘܬ̈ܐ ܝܢܐ. ܘܐܝܬ ܬܠܝܬܝܐ ܡܙܝܕܚ ܠܗ ܡܝܡ ܦܬܚܐ، ܦܝܫ ܪܒܝܥܝܐ. ܗܐ. ܐܚܢܢ ܠܐ ܝܘܚ ܟܝܦܢ ܛܘܠܐ ܒܠܫܢܐ. ܝܥܢܝ ܩܡܘܕܝ ܥܒܕܚ ܠܗ ܪܒܝܥܝܐ؟ ܩܡܘܕܝ ܥܒܕܚ ܠܗ ܡܦܪܫ؟ ܣܢܝܩܘܬܐ. ܣܢܝܩܘܬܐ ܕܡܦܠܚܬܐ ܕܚܒܪ̈ܢܐ ܓܘ ܡܠܘܐܐ. ܝܥܢܝ ܐܝܓܗ ܕܐܢܐ ܒܟܬܒܢ ܚܕ ܡܠܘܐܐ ܝܢ ܚܕ ܦܬܓܡܐ، ܣܢܝܩܬܐ ܩܕ ܐܗܐ ܡܚܫܚܬܐ ܟܬܒܢܗ. ܩܕ ܟܬܒܢܗ ܬܪܝܨܐܝܬ ܓܪܓ ܓܘܓܢ ܠܕܐܗܐ ܡܣܛܪܐ. ܠܕܐܝܐ ܡܣܛܪܐ. ܒܘܬ ܗܕܟ ܚܕ ܚܕ ܓܗܐ ܦܝܫܐ ܝܠܗ، ܝܥܢܝ ܡܠܬܐ ܡܢ ܬܠܝܬܝܬܐ ܣܢܝܩܬܐ ܝܠܗ ܩܕ ܗܘܝܐ ܪܒܝܥܝܬܐ، ܗܘܝܐ ܚܡܝܫܝܬܐ. ܐܝܟ ܕܐܡܝܪܢ، ܗܐ. ܐܝܬ ܪܒܐ ܚܒܪ̈ܢܐ ܒܠܫܢܐ. ܗܐ، ܝܥܢܝ ܐܢܐ ܐܡܪܢ ܠܘܟܘܢ ܐܝܟ ܕܐܡܝܪܝ ܐܝܬ ܬܪܝ ܦܨܠ̈ܐ، ܐܝܬ ܗܪ ܗܘ ܪܒܝܥܝܐ ܗܘܐ، ܘܐܝܬܢ ܐܚܢܢ ܡܙܝܕܚ ܡܝܡ ܒܪܫܐ ܠܣܢܝܩܘܬܐ ܩܕ ܗܘܝܐ ܪܒܝܥܝܬܐ. ܩܕ ܐܢܝ ܕܝܢܐ ܪܒܝܥܝܐ ܡܢ ܓܢܝܗܝ، ܝܢܐ ܐܝܟ ܕܐܡܪܚ ܙܢܓܪ. ܠܐ؟ ܙܢܓܪ. ܙܢܓܪ، ܙܢܓܘܪܐ. ܝܥܢܝ ܐܝܐ ܗܪ ܬܙܐ ܡܦܪܫ ܡܦܪܘܫܐ. ܡܕܒܩ ܠܢ ܙܢܓܘܪܐ ܡܢ ܡܦܪܘܫܐ. ܡܦܪܘܫܐ، ܠܐ. ܟܐ ܡܚܙܐ ܠܗ ܟܝܠܐ. ܗܐ. ܙܢܓܘܪܐ. ܐܚܪܢܐ ܐܚܬܘܢ ܟܣܠܘܟܘܢ ܗܡܫܐ ܪܘܚܐ ܗܘܝܬܐ ܝܠܗ ܪܒܨܐ. ܠܐ، ܐܡܪܚ ܪܘܚܐ، ܪܘܚܐ. ܗܐ؟ ܐܡܪܚ ܪܘܚܐ. ܠܐ، ܠܐ، ܓܘ ܗܡܙܡܬܐ، ܝܥܢܝ ܓܘ ܡܩܪܝܬܐ ܝܕܥܢ، ܒܣ ܓܘ ܗܡܙܡܬܐ ܐܝܬ ܠܘܟ ܪܘܚܐ. ܠܐ، ܠܐ، ܠܐ. ܙܢܓܘܪܐ. ܝܥܢܝ ܣܒܒ ܐܚܬܘܢ ܗܡܫܐ ܐܡܪܬ ܙܢܓܘܪܐ، ܠܐ، ܪܒܝܬܐ ܠܐ ܟܬܒܢ ܐܢܫܐ ܡܝܡ ܩܡ ܙܢܓܘܪܐ، ܕܦܝܫܐ ܡܙܢܓܘܪܐ. ܠܐ، ܐܚܪ ܐܘܐ ܗܪ ܪܒܝܥܝܐ ܝܠܗ ܒܓܢܗ. ܐܘܐ ܒܓܢܗ، ܗܐ، ܒܓܢܗ ܐܪܒܥܐ ܝܠܗ. ܝܥܢܝ ܐܘܐ ܠܝܬ ܠܝ ܐܢܐ ܡܢ ܦܪܫ، ܝܥܢܝ ܚܕ ܚܒܪܐ، ܣܒܒ ܐܗܐ ܦܪܫ ܐܣܟܝܠ ܝܠܗ، ܠܐ ܝܘܢ ܐܢܐ ܡܘܬܝܬܐ ܠܗ. ܝܥܢܝ ܗܪ ܡܢ ܠܫܢܐ ܨܨܝܐ ܐܬܝܐ ܝܠܗ ܒܕܐܗܐ ܪܬܡܐ. ܝܥܢܝ ܓܘ ܠܫܢܐ ܥܪܒܝܐ، ܐܘ ܕܝܠܗ ܚܕܟܡܐ ܒܠܕ ܠܫܢܐ ܥܪܒܝܐ، ܐܝܬ ܠܗ تفعيل، فعل يفعل ܘܠܝܕ ܡܘܕܝ ܗܕܟܐ ܝܠܗ. ܐܝܢ ܐܘ ܐܣܟܝܠ ܝܠܗ، ܒܣ ܐܚܢܝ ܐܘܢ، ܝܥܢܝ ܠܐ ܡܦܠܚܚ، ܠܐ ܡܦܠܚ، ܡܘܦܠܚܐ ܝܠܗ ܗܪ ܐܘܐ، ܘܐܝܐ ܟܬܝܒܬܐ ܝܠܗ ܓܘ، ܝܥܢܝ ܓܘ ܟܬܒ̈ܐ ܬܘܪܓܡܢ̈ܐ، ܝܥܢܝ ܕܠܫܢܐ ܐܟܕܝܐ، ܩܕ ܡܘܦܠܚܐ ܝܢܐ ܐܗܐ ܡܢܕܝ، ܘܐܚܢܢ ܠܫܢܢ ܫܪܫܐ ܝܠܗ ܡܢ ܠܫܢܐ ܐܟܕܝܐ. ܗܕܝܐ ܐܗܐ. ܓܘ ܟܬܒܘܬܐ. ܕܐܟܝ؟ ܦܥܠ ܬܘܡܐ. ܥܪܒܝܐ، ܗܐ، ܐܚܪ ܐܢܝ ܗܕܟ ܝܠܗ ܫܩܝܠܐ. ܐܝܢ ܒܘܫ ܙܘܕܐ ܩܐ ܠܫܢܐ ܣܘܪܝܝܐ، ܝܥܢܝ ܠܫܢܐ ܟܠܣܝܟܝܐ ܕܐܡܪܚ ܠܗ. ܐܢܝ ܠܕܗܝ تفعيل ܝܠܗ ܚܝܫܐ. ܝܥܢܝ ܗܕܟ ܟܐ ܡܦܠܚܝ ܠܗ ܒܘܫ ܙܘܕܐ. ܠܐ ܒܣ ܐܝܢ، ܠܐ ܒܣ ܐܝܢ، ܝܠܗ ܡܪܐ ܒܪܝܙܐ ܠܫܢܐ ܥܪܒܝܐ. ܐܢܝ ܦܝܫܐ ܝܠܗ ܩܪܝܐ، ܐܘܣܐ ܡܢ ܐܬܘܪ̈ܝܐ ܦܝܫܐ ܝܠܗ ܩܪܝܐ ܟܠܕܝ̈ܐ. ܐܢܝ ܠܐ ܝܠܗ ܡܘܕܘܝܐ ܩܕ ܐܝܬ ܠܫܢܐ ܐܬܘܪܝܐ، ܐܝܬ ܠܗ ܓܪܡܛܝܩܝ، ܐܝܬ ܠܗ ܛܘܦܣܐ ܡܡܠܠܐ، ܠܐ، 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 ܣܘܪܝܝܐ، ܠܥܙܐ ܕܘܟܪܢܝܐ ܩܘܪܒܐ ܝܠܗ ܠܥܪܒܝܐ. ܘܠܐ ܝܠܗ ܡܓܘܪܒܐ ܡܠܦܢ̈ܐ ܗܠ ܙܒܢܐ ܕܐܘܕܘ ܘܩܡ ܐܘܕܘ، ܚܕ ܥܕܢܐ، ܠܐ ܝܠܗ ܡܓܘܪܒܐ ܩܕ ܫܪܐ ܠܗ ܠܫܢܐ ܒܗܘ ܦܨܠܐ، ܩܕ ܫܩܠܝ ܠܗ ܟܝܠܐ ܦܪܫ، ܦܪܫܐ. ܘܠܐ ܝܕܥܝ ܗܘܘ ܗܝܓܗ archaeology، ܝܥܢܝ ܝܘܠܦܢܐ ܕܩܪܝܬܐ ܕܨܨ̈ܐ. ܩܡܘ ܪܒܝܬܐ ܐܡܪܐ ܝܠܗ ܐܘܐ ܐܬܝܘܢ ܝܠܗ، ܐܘܐ ܦܪܫ، ܗܕܟܐ ܝܠܗ ܐܬܝܐ ܡܢ ܐܒܗ̈ܬܐ. ܡܢ ܙܒܢܐ ܕܨܨ̈ܐ، ܕܝܪܐ ܓܪܡܛܝܩܝ ܕܨܨܝܐ، ܝܥܢܝ ܒܠܝ ܦܪܫܘ. ܗܡܫܐ ܐܚܢܢ ܙܩܦܐ، ܠܫܢܐ ܨܨܝܐ ܝܠܗ ܦܪܫܘ. ܐܢ ܕܒܩ ܠܢ ܦܥܠܘ، ܐܚܘܬܝ ܪܒܝܬܐ، ܐܢ ܕܒܩ ܠܢ ܦܥܠܘ، ܥܒܕܢ مشكلة ܪܒܐ ܓܘܪܬܐ. مشكلة ܝܥܢܝ ܡܘ ܥܒܕܢ؟ ܫܓܘܫܝܐ. ܐܚܢܢ ܓܢܢ ܥܝܠܐ ܡܨܚ ܪܦܚ ܠܗ. ܒܥܝ، ܒܥܝ ܡܘ ܝܠܗ؟ ܝܠܗ ܒܥܝ. ܐܝܐ ܒܥܝ، ܒܥܝܢ، ܒܥܝܢ ܘܒܥܠܝ ܘܒܥܝܠܝ ܘܒܥܝ، ܟܠܗ ܝܠܗ ܥܝܢ. ܟܝܠܐ ܕܠܫܢܐ ܫܩܠܚ ܠܗ ܒܕܐܗܐ ܠܐ ܡܨܚ. Already ܡܦܠܚܚ. ܦܐܘ ܡܢܕܝ ܕܝܠܗ ܪܒܝܬܐ ܡܠܘܦܐ ܠܗ، ܐܘܐ ܝܠܗ ܫܪܪܐ ܕܠܫܢܐ ܐܬܘܪܝܐ، ܟܠ ܡܢܝ ܕܒܥܐ ܡܠܦ ܘܝܠܦ ܘܗܘܐ ܣܦܪܐ، ܐܗܐ ܝܠܗ ܟܝܠܐ. ܐܝܐ ܝܠܗ ܡܣܛܪܬܐ. ܐܚܘܬܐ ܣܘܪܝܐ. ܪܒܐ ܨܦܝܝ. ܚܙܝܬܘܢ ܕܐܟܝ ܝܠܗ ܐܬܘܬܐ ܢܛܝܪܐ. ܐܕܝܐ ܚܕ ܠܐܟܐ ܒܚܙܝܐ ܠܗ ܐܝܐ ܒܬ ܐܡܪ ܐܝܐ ܚܙܚ ܠܝܬ ܠܗ، ܐܝܐ ܙܘܥܐ ܝܠܗ. ܠܐ ܝܠܗ ܐܬܘܬܐ. ܐܬܘܬܐ، ܟܡܐ ܐܬܘܬܐ ܝܠܗ؟ ܠܐ ܝܠܗ. ܩܠܐ ܝܠܗ، ܙܘܥܐ ܝܠܗ. ܝܥܢܝ ܚܫܘ ܐܝܐ ܠܐ ܝܠܗ، ܙܩܦܐ ܝܠܗ. ܙܩܦܐ ܠܐ ܚܫܒܢ ܠܗ ܐܬܘܬܐ. ܐܢܐ ܒܣ ܙܩܦܐ ܝܠܗ، ܐܢܐ ܒܣ ܓܢܗ ܐܬܘܬܐ. ܙܘܥܐ. ܟܡܐ ܙܘܥ̈ܐ ܐܝܬ ܠܢ ܒܠܫܢܐ؟ ܙܩܦܐ ܘܣܠܡܐ ܘܚܪܬܐ ܘܪܒܨܐ. ܐܚܢܢ ܝܘܚ ܐܡܪ ܠܗ ܪܒܨܐ ܘܪܒܨܐ. ܝܥܢܝ ܙܘܥܐ. ܙܘܥܐ. ܠܐ ܝܠܗ ܐܬܘܬܐ. ܐܝܢܐ ܗܘ ܫܩܝܠܐ ܝܠܗ، ܝܥܢܝ ܟܬܒܬܐ ܕܝܗ ܪܘܫܡܐ ܕܝܗ ܐܝܟ ܚܒܨܐ ܝܘܕ ܛܦܐ ܚܘܬܗ، ܐܝܟ ܪܘܚܐ ܘܪܒܨܐ، ܝܥܢܝ ܘܘ ܛܦܐ ܐܘ ܝܢ ܐܠܬܚ. ܡܢ ܗܕܟ، ܐܝܓܗ ܐܝܐ ܪܒܐ ܐܢܫ̈ܐ ܓܠܛܝ ܒܝܗ. ܝܥܢܝ ܚܫܒܝ ܠܗ، ܚܫܒܢܝ ܠܗ، ܝܥܢܝ ܐܝܟ ܐܬܘܬܐ. ܐܕܝܐ ܐܗܐ ܐܡܪܢ ܐܝܟ ܪܒܝܥܝܐ ܠܝܬ ܡܙܝܕܬܐ ܓܘܗ ܐܝܟ ܕܝܠܗ. ܐܝܢܐ ܐܢ ܒܥܝܢ ܫܩܠܢ ܚܕ ܡܠܬܐ ܐܚܪܬܐ ܩܕ ܡܙܝܕܢ ܡܢܗ ܡܝܡ. ܡܩܪܛ، ܡܩܪܛ. ܐܘܢ ܩܪܛ ܝܠܗ، ܠܐ؟ ܩܪܛ ܝܠܗ، ܩܪܛ. ܒܬ ܥܒܕܢ ܠܗ ܐܪܒܥܐ، ܒܬ ܥܒܕܢ ܠܗ ܡܩܪܛ. ܗܐ. ܡܩܪܛ ܝܕܥܝܬܘܢ ܡܘ ܝܠܗ؟ ܡܩܪܛ. ܗܐ. ܟܠܢ، ܗܐ، ܓܪܓ ܡܢܕܝܢ̈ܐ ܡܘܬܒܐ ܦܝܫܐ ܡܩܪܛܐ. ܡܩܪܘܛܐ ܟܘܣܐ. ܡܩܪܘܛܐ. ܡܩܪܘܛܐ ܟܘܣܐ. ܐܚܪ ܡܩܪܛ. ܗܝܟ ܠܐ ܡܨܝ ܕܒܩܢ ܚܕ ܚܒܪܐ ܡܢ ܠܫܢܐ، ܕܐܗܐ ܠܫܢܐ ܕܐܪܡܢܝܐ ܐܒܕ. ܝܥܢܝ ܟܡܐ ܐܬܪ̈ܘܬܐ ܚܫܚܐ. ܠܐ ܡܨܝܐ، ܝܥܢܝ ܚܕ ܡܢܕܝ ܕܐܢܝ ܒܣܝܡܐ ܪܒܐ. ܐܢܐ ܡܢܕܝܢ̈ܐ ܠܐ ܡܨܝܐ ܕܒܩܢ. ܫܩܠ ܗܘܐ ܠܢ، ܐܡܝܪܢ ܚܝܐ ܝܠܗ. ܐܡܝܪܬܐ. ܐܢ ܒܥܝܢ ܩܐ ܕܟܪܢܝܐ ܩܐ ܓܢܝ، ܝܥܢܝ ܚܕ ܐܘܪܙܐ ܕܐܡܪ ܚܝܢ، ܠܐ؟ ܚܝܢ، ܘܝܢ ܚܝܢ، ܝܥܢܝ. ܕܐܟܝ ܦܝܫܐ ܟܬܝܒܬܐ. ܗܡܫܐ ܐܝ ܐܠܦ ܐܚܪܝܬܐ ܫܚܠܘܦܐ ܝܠܗ ܠܝܘܕ، ܠܐ ܓܘ ܚܪܬܐ ܕܚܒܪܐ، ܝܥܢܝ ܕܝܘܚ ܥܒܕܐ ܣܘܪܥܬܐ، ܝܥܢܝ ܐܢ ܫܩܠܚ ܠܗ ܠܟܝܠܐ ܦܪܫܢ، ܦܪܫܢ ܝܥܢܝ ܩܐ ܐܘܪܙܐ، ܦܪܫܢ ܩܐ ܢܩܒܐ، ܠܐ؟ ܦܪܫܢ ܡܢ ܚܝܢ ܕܐܟܝ ܥܒܕܢܗ؟ ܝܢ. ܚܪܝܫܐ؟ ܢܘܢ؟ ܐܠܦ ܙܠܡܐ ܝܘܕ. ܝܥܢܝ ܗܕܟܐ؟ ܗܕܟܐ؟ ܗܕܟܐ ܒܥܝܬܘܢ؟ ܗܕܟܐ ܝܬܘܢ ܒܐܡܪܐ؟ ܗܕܟܐ ܝܬܘܢ ܒܐܡܪܐ؟ ܚܝܢ. ܐܚܢܢ ܕܘܙ ܠܗ ܟܬܝܒܬܐ ܚܕܐ ܐܚܪܬܐ. ܚܝܢ، ܬܡܐ ܚܝܢ. ܐܚܢܢ ܙܩܦܐ ܠܐ ܬܡܐ ܓܫ ܠܐ، ܬܡܐ ܟܪܝܬܐ ܐܠܗ، ܓܫ ܐܠ ܚܝܬ ܟܢܐ ܦܬܚܐ. ܚܝܢ، ܙܠܡܐ ܟܪܝܐ ܝܪܚ، ܘܠܐ ܐܠܦ. ܗܕܟܐ. ܐܢܐ ܗܕܟܐ ܬܚܡܢ. ܚܝܬ ܦܬܚܐ ܠܗ، ܙܩܦܐ ܦܬܚܐ ܠܗ، ܠܐ ܥܝܢ، ܐܢܐ ܥܝܢ ܝܬܢ، ܐܓܡ ܐܚܢܢ ܐܨܠܢ ܚܝܢ ܬܢ ܠܐ ܝܠܗ ܢܛܪܬܐ ܬܠܬܐ ܐܬܘܬ̈ܐ. ܬܠܬܐ ܐܠܦ ܪܬܡܘܕܘܢ. ܐܢܐ ܐܡܝܪܐ ܠܝ ܩܡ ܕܡܫܪܝܢܐ، ܗܡܫܐ ܐܡܪܢ ܐܠܦ ܐܚܪܝܬܐ، ܐܢ ܐܬܐ ܠܗ ܫܪܫܝܬܐ، ܟܪܝܬܐ، ܗܡܫܐ ܓܘ ܣܘܪܥܬܐ ܫܚܠܘܦܐ ܝܠܗ ܠܝܘܕ. ܝܥܢܝ ܕܐܟܝ ܦܝܫܐ؟ ܐܢ ܓܘܓܢ ܐܟܝ ܐܬܐ ܠܗ؟ ܐܝܐ ܫܪܝܬܐ ܝܠܗ. ܚܐ، ܙܠܡܐ، ܫܝܢ. ܡܢ ܣܒܒ ܐܝܐ ܬܪܝ ܟܪ̈ܝܗܐ ܝܢܐ، ܡܘܕܝ ܝܠܗ ܗܘܝܐ؟ ܐܝ، ܝܥܢܝ، ܕܘܙ ܗܕܟܐ، ܗܕܟܐ ܓܪܓ ܗܘܝܐ، ܗܕܟܐ ܝܥܢܝ ܟܬܒܬܐ. ܬܚܡܢܝ. ܐܚܟܝ ܐܡ ܕܝܠܝܬ ܝܥܢܝ ܓܘ ܟܬܒܬܐ، ܗܡܫܐ ܐܝܐ ܫܚܠܘܦܐ ܝܠܗ ܠܝܘܕ. ܐܝܐ ܙܠܡܐ ܒܬ ܗܘܝܐ ܩܐ ܕܐܝܐ ܝܘܕ ܩܕܡܝܬܐ. ܚܐ، ܝܢ. ܪܒܐ ܪܚܩܐ ܝܠܗ، ܐܢ ܗܪ ܐܘܢ ܝܠܗ. ܐܕܝܐ ܕܘܙ. ܣܒܒ ܐܗܐ ܫܠܝܡܐ ܝܠܗ، ܐܝܬ ܓܘܗ ܟܪܝܗܐ. ܐܝܢܐ ܐܢܐ ܡܘ ܒܥܝܢ ܬܠܬܐ ܐܬܘܬ̈ܐ ܡܢ ܕܚܠܦܫܡܗܐ ܢܘܢ ܐܘ ܚܠܦܫܡܗܐ ܕܒܝܩܐ ܕܐܡܪܚ ܠܗ ܕܝ ܦܪܨܘܦܐ ܩܕܡܝܐ، ܐܚܪܢܝܐ، ܚܐ، ܝܢ. ܐܕܝܐ ܦܪܩܬܐ ܚܝܢ ܡܘ ܦܠܛ ܠܗ؟ ܚܝܢ ܕܐܟܝ، I'm live or I'm well done. ܐܝ، ܠܐ I'm living. I'm, sorry. I'm alive. ܪܒܝ، ܡܨܝܬܘܢ ܐܡܪܝܬܘܢ ܠܗ ܩܡܘܕܝ ܙܘܥܐ ܫܘܚܠܦܬܘܢ ܙܠܡܐ ܟܪܝܗܐ؟ ܐܚܪ ܪܒܝ، ܐܝܐ ܐܠܦ، ܝܥܢܝ ܫܪܫܝܬܐ، ܝܠܗ ܠܐܟܐ، ܝܥܢܝ ܐܝܢ ܗܠ ܠܐܟܐ ܕܘܙ ܝܠܗ، ܠܐ ܡܚܬܝ ܠܗ. ܐܝܐ ܐܠܦ ܐܝܡܢ ܕܐܬܐ ܠܗ ܠܐܟܐ ܫܚܠܘܦܐ ܠܝܘܕ، ܩܕ ܪܬܡܐ، ܝܥܢܝ ܚܐ، ܝܢ، ܝܥܢܝ ܗܘܝܐ ܟܪܝܬܐ، ܡܢ ܣܒܒ ܐܗܐ ܐܠܦ ܫܚܠܘܦܐ ܝܠܗ، ܐܝܐ ܦܝܫܐ ܝܠܗ ܪܒܐ، ܝܥܢܝ ܡܐܟ ܕܐܡܪܚ ܚܕ ܡܘܙܓܐ ܝܠܗ ܗܘܝܐ ܩܕ ܝܘܕ ܡܢ ܙܠܡܐ ܝܪܝܟܐ ܒܘܫ ܒܐܬܝܐ ܝܠܗ ܕܘܙ، ܦܝܫܐ ܝܠܗ ܚܝܢ، ܚܝܢ. ܝܥܢܝ ܒܠܟܐ ܕܐܗܐ ܐܢ ܩܪܐ ܠܗ ܚܕ ܥܕܢܐ ܒܬ ܐܡܪ ܐܗܐ ܡܢ ܚܝܢ، ܝܥܢܝ ܚܕ ܒܪܢܫܐ ܚܝܢ ܝܠܗ. ܗܐ، ܗܕܟ ܝܠܗ. ܐܝܢܐ ܓܘ ܟܬܒܬܐ ܚܨܐ. ܥܝܢ، ܥܝܢ، ܗܪ ܗܕܟ ܝܠܗ. ܚܝܢ، ܝܥܢܝ ܐܝܟ ܡܠܬܐ ܓܪܝܬܐ ܒܓܢܗ ܚܝܢ، ܝܢ ܫܘܡܗܐ ܒܬ ܗܘܝܐ، ܫܘܡܗܐ ܝܠܗ ܚܝܢ، ܝܥܢܝ ܒܪܢܫܐ ܝܠܗ ܬܪܝܨܐ. ܠܐ، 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 ܚܠܦܫܡܗܐ. ܝܥܢܝ؟ خيانة ܝܥܢܝ. ܗܐ، ܗܐ، ܥܝܢ ܚܝܢ. ܐܝܐ ܡܩܪܝܬܐ ܕܝܗ ܗܕܟ ܝܠܗ. ܐܝܐ ܝܘܕ ܦܪܫܐ ܠܗ ܡܢ ܕܐܗܐ، ܝܥܢܝ ܥܝܢ ܗܪ ܗܕܟ ܝܠܗ. ܗܪ ܐܝܐ ܚܝܬ ܝܘܕ ܢܘܢ. ܠܐ ܕܐܝܐ ܝܘܕ، ܠܐ ܕܐܝܐ ܝܘܕ، ܗܕܟ ܚܝܢ، ܝܥܢܝ ܒܪܢܫܐ ܚܝܢ. ܗܘ ܒܪܢܫܐ ܚܝܢ ܝܠܗ. ܚܝܢ ܠܐ ܝܠܗ ܣܘܪܬ، ܠܐ ܝܠܗ ܚܒܪܐ ܕܝܢ. ܠܐ. ܚܪܐ ܝܥܢܝ. ܐܝܬܠܢ ܚܝܢܐ، ܚܝܢܘܬܐ، ܥܝܢ ܚܝܢܐ، ܩܘܪܒܝܘܬܐ. ܩܐ ܢܩܒܬܢܝܐ ܦܝܫܐ ܚܐ، ܝܢ. ܚܐ، ܝܢ. ܦܪܫܢ. ܗܕܟ ܝܠܗ. ܝܥܢܝ ܐܢܐ ܐܝܐ ܟܬܝܒܐ ܠܝ ܐܚܟܝ ܐܝܐ ܣܒܒ ܡܐܟ ܕܐܡܪܝ ܦܪܫ ܝܠܗ ܕܠܐ ܟܪܝܗܐ. ܡܢ ܗܕܟ ܒܚܙܝܐ ܝܬܘܢ ܠܐܟܐ ܫܚܠܘܦܐ ܝܠܗ ܣܒܒ ܐܗܐ ܟܪܝܗܐ ܐܝܬ ܓܘܗ ܕܝܗ ܓܪܓ ܚܝܢ. ܐܝܟ ܕܝܠܗ ܐܘܢ. ܐܝܟ ܕܝܠܗ ܐܘܢ. ܪܒܝ، ܐܝܐ ܚܝܢ. ܡܛܠܩ ܠܗ ܠܝ ܡܢ ܟܝܪܐ، ܡܢ ܚܝܢ. ܚܝܢ. ܗܐ. ܡܛܠܩ ܠܗ ܠܝ ܡܢ ܟܝܪܐ ܕܢܩܒܐ ܦܪܫܢ. ܬܘܠܗ ܦܪܫܢ. ܩܕ ܒܘܫ ܡܛܝܐ ܠܡܠܦܢ ܝܪܚܐ. ܦܪܫܢ، ܚܙܚ ܡܢ ܕܘܟ ܠܗ ܡܢܗ. ܗܝ ܠܐ ܦܠܛܐ ܕܘܙ. ܙܐ ܚܙܚ ܡܢ ܕܘܟ ܠܗ ܡܢܗ. ܦܐ. ܡܢ ܚܝܬ. ܪܝܫ. ܪܝܫ. ܗܕܟܐ ܐܡܪ ܠܗ ܥܠܐ. ܕܘܙ، ܗܐ. ܗܐ، ܒܐܬܝܐ ܝܠܗ ܐܝܐ ܙܩܦܐ. ܝܘܕ ܐܝܐ ܐܠܦ ܕܚܝܐ ܝܠܗ، ܓܪܓ ܢܛܪܢܗ. ܝܥܢܝ ܓܪܓ ܠܐ ܡܬܠܩܢܗ. ܓܪܓ ܦܝܫܐ ܟܬܝܒܬܐ ܘܦܠܛ ܠܗ ܪܬܡܐ. ܚܝܢ. ܗܕܟܐ. ܩܢܘܢܐ ܪܒܐ ܒܚܠܛܐ ܝܠܗ، ܒܚܒܛܐ ܝܠܗ ܒܚܕ ܦܨܠܐ ܐܚܪܢܐ، ܪܒܐ ܙܚܡܬ ܝܠܗ، ܝܥܢܝ ܩܐ ܕܐܢܐ ܐܢܫܐ، ܝܥܢܝ ܕܒܩ ܠܗ ܒܚܕ ܝܘܡܐ ܘܬܪܝ. ܐܝܢܐ ܡܢ ܡܦܠܚܬܐ ܐܢܐ ܡܢܕܝܢ̈ܐ ܬܪܝ. ܩܐ ܦܪܨܘܦܐ ܬܪܝܢܐ، ܝܥܢܝ ܐܗܐ ܦܪܨܘܦܐ ܩܕܡܝܐ ܝܠܗ، ܦܪܨܘܦܐ ܬܪܝܢܐ ܡܘ ܐܡܪܚ؟ ܚܝܬ. ܚܝܬ. ܬܐ. ܚܝܬ. ܬܐ. ܙܠܡ. ܚܝܐ ܚܝܬܐ. ܐܝܐ ܐܠܦ ܝܠܗ. ܐܝܐ ܝܘܕ، ܫܘܦܐ ܕܐܝܐ ܐܠܦ ܝܠܗ. ܗܐ. ܘܩܐ ܢܩܒܐ؟ ܝܘܕ. ܐܝܐ ܦܪܫܐ ܝܠܗ ܩܐ ܢܩܒܐ. ܚܝܬ. ܚܝܬ. ܝܥܢܝ، ܝܩܘܪܬܐ ܝܠܗ ܩܐ ܠܫܢܐ، ܐܚܢܢ ܐܡܪܚ ܚܝܬ. ܒܘܫ ܕܘܙ. ܝܥܢܝ ܓܘ ܪܬܡܢ، ܠܐ ܡܒܝܢܐ ܩܕ ܐܝܬܠܢ ܬܪܝ ܝܘܕ ܠܐܟܐ. ܠܐ، ܐܢܐ، ܐܝܐ ܗܝܟ، ܐܝܐ ܠܐ ܝܠܗ ܦܠܛܐ. ܚܝܬ. ܩܐ ܦܪܨܘܦܐ ܬܠܝܬܝܐ، ܐܘܢ ܚܝܐ. ܐܚܢܢ ܐܡܪܚ ܚܝܐ. ܐܘܢ ܚܝܐ. ܚܝܐ. ܚܝܐ، ܚܝܬܐ، ܚܝܬ، ܝܘܕ، ܐܠܦ. ܐܢܐ ܬܠܬܐ ܢܛܝܪ̈ܐ ܝܢܐ. ܠܐ؟ ܘܐܘܦ ܩܐ ܢܩܒܬܢܝܐ. ܚܝܬܐ. ܗܪ ܚܝܐ. ܠܐ. ܗܐ؟ ܚܝܐ. ܗܘܝܐ ܚܝܬܐ. ܚܝܬܐ؟ ܩܐ ܢܩܒܐ. ܗܝ ܚܝܬܐ ܝܠܗ؟ ܚܝܬܐ ܚܕ ܡܢܕܝ ܐܚܪܢܐ ܝܠܗ ܦܠܛܐ. ܠܐ ܝܠܗ، ܒܣ ܒܚܝܐ. ܗܪ ܚܝܐ. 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 ܡܚܟܝܐ ܝܠܗ ܚܝܐ. ܒܚܝܐ. ܐܘܟܝ، ܝܥܢܝ ܚܝܐ. ܝܥܢܝ ܩܐ ܐܘܪܙܐ ܒܐܡܪܐ ܝܠܗ ܒܚܝܐ. ܐܘܟܝ. ܕܝܐ ܦܪܝܡܐ ܠܗ، ܕܝܐ ܦܪܝܡܐ ܠܗ. ܡܘ ܐܘ ܚܕ ܡܚܠܛܢܐ ܝܠܗ، ܒܝܠܝ ܝܘܢ ܚܕ ܡܢܕܝ ܫܢܝܙܐ ܝܠܗ ܓܘ ܠܫܢܐ. ܣܒܒ ܬܪܝ ܟܪ̈ܝܗܐ ܒܬܪ ܚܕܕܐ، ܝܥܢܝ ܦܠܓܝܐ ܘܐܚܪܝܐ، ܪܒܐ ܥܒܕ ܚܠܛܢܐ ܓܘ ܟܬܒܬܐ، ܒܝܠܝ ܒܣ ܐܟܐ، ܝܥܢܝ ܚܕ ܡܦܪܡܬܐ، ܝܥܢܝ ܝܗܒܢܘܟܘܢ. ܝܕܥ ܪܒܐ ܩܡ ܡܣܩܕܢܘܟܘܢ. ܠܐ، ܠܐ. ܐܢܐ ܗܠ ܐܟܐ ܚܫܒܢ، ܝܥܢܝ ܚܬܡܢܗ ܕܪܫܝ. ܝܘܢ ܩܕ ܡܘܦܪܡ ܠܝ ܐܠܘܟܘܢ ܚܕ ܡܢܕܝ، ܝܥܢܝ ܚܕ ܛܘܦܣܐ ܝܗܒܠܢ، ܣܒܒ ܠܫܢܐ ܪܘܝܚܐ ܝܠܗ، ܬܘܪܨ ܡܡܠܠܐ ܪܒܐ ܝܠܗ، ܠܐ ܝܠܗ ܫܘܠܐ ܕܚܕ ܣܥܬ ܘܬܪܝ، ܝܠܗ ܫܘܠܐ ܕܝܘܡܢ̈ܐ ܘܝܪ̈ܚܐ ܘܫܢ̈ܐ. ܟܡܐ ܕܩܪܐ ܐܢܫܐ، ܚܠܛܝ ܡܢܕܝܢ̈ܐ ܚܕܬܐ، ܠܫܢܐ ܪܒܐ ܝܠܗ. ܠܫܢܢ ܠܐ ܝܠܗ ܡܝܬܐ، ܠܫܢܢ ܚܝܐ ܝܠܗ، ܐܝܢܐ ܐܚܢܢ ܠܐ ܝܕܥܚ ܡܦܠܚܚ ܠܗ. ܗܕܝܐ ܐܢܐ ܕܝܢ ܡܦܠܘܚܐ ܐܢܐ ܚܒܪ̈ܢܐ، ܠܐ ܝܕܥܚ. ܗܕܝܐ ܐܢ ܐܬܝܢ ܠܕܐܘܐ ܚܒܪܐ. ܝܥܢܝ ܝܕܥ ܚܕ ܓܗܐ ܡܢܚܐ ܕܡܡܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ، ܐܡܪܝܟܐ. ܒܠܟܐ ܫܡܝܥܐ ܒܣ. ܟܬܒܐ. ܦܠܫ ܠܝ ܐܢܐ، ܘܐܢܫܐ 80 ܝܠܗ. ܦܠܫ ܠܝ ܐܢܐ، ܘܐܢܐ ܗܘܢ ܟܬܝܒܬܐ ܚܕ ܡܠܘܐܐ ܫܘܕܪܬܢ ܩܕ ܦܪܣ ܠܗ ܓܘ ܡܓܠܬܐ ܕܝܗ. ܡܪܢ ܩܐܠܗ، ܝܥܢܝ، ܚܕܟܡܐ ܦܠܛܚ ܡܢ ܕܐܗܐ ܕܪܫܐ، ܘܪܚ ܐܘܦ ܐܢܐ ܕܪܫܐ ܠܫܢܝܐ ܝܠܗ، ܩܐ ܝܘܬܪܢܐ ܐܝܢܐ ܚܕ ܡܢܕܝ ܦܪܝܫܐ. ܟܬܝܒ ܠܝ ܩܐܠܗ، ܡܢ ܡܨܐ ܩܪܐ ܠܗ ܐܝܐ؟ ܝܕܥ ܦܠܓܐ ܐܬܘܪܝܐ. ܗܐ، ܐܢܐ ܟܬܒܢ ܚܕ ܡܢܕܝ ܒܣ ܢܩܒܐ، ܒܣ ܢܫ̈ܐ. ܐܢܐ ܪܒܐ ܝܕܥܢ ܚܨܐ ܕܢܩܒܐ، ܗܐ. ܟܬܒܢ ܗܘܐ ܩܐ ܐܘܪܙܐ. ܦܠܓܘܟ ܕܚܝܘܬܐ ܡܢܝ ܝܠܗ؟ ܝܠܗ ܢܩܒܐ. ܡܠܘܐܝ ܝܠܗ ܥܠ ܢܩܒܐ. ܟܬܝܒ ܠܝ ܐܗܐ ܝܠܗ ܡܢ ܝܕܥ. ܕܘ. ܐܚܬܘܢ ܐܡܪܝܬܘܢ ܕܝ. ܠܐ، ܐܡܪܝܬܘܢ ܕܝ. ܡܐ ܕܐܟܝ ܟܬܒܝܬܘܢ ܠܗ ܕܝ؟ ܝܥܢܝ ܟܬܒܝܬܘܢ ܕܠܬ؟ ܕܝ؟ ܕܝ، ܕܝ، ܝܥܢܝ ܚܕ ܡܢܕܝ ܒܥܝܬ ܐܡܪܬ ܠܗ ܦܩܘܕܐ. ܙܢܐ ܦܩܘܕܐ ܝܠܗ. ܗܐ، ܕܐܟܝ ܐܡܪܬ ܠܗ، ܡܢ ܝܕܥ. ܘܒܝܕܥܐ ܠܐ ܝܠܗ، ܝܥܢܝ ܝܠܗ ܝܕܥ. ܪܒܝܬܐ ܣܘܣܢ، ܒܠܐ. ܟܬܒܚ ܐܝܡܢ ܦܠܚܚ ܝܘܕ ܕܠܬ ܚܒܨܐ ܥܝܢ. ܕܐܟܝ ܦܚܠܬܐ؟ ܝܘܕ. ܝܘܕ ܕܠܬ ܚܒܨܐ ܥܝܢ. ܗܕܟܐ؟ ܗܐ. ܕܝܥ. ܕܝܥ. ܗܐ. ܐܝܡܢ ܡܕܘܩܚ ܠܗ ܡܢ ܦܪܘܫ. ܝܥܢܝ، ܗܐ، فعل ܐܢܐ. ܦܪܘܫ. ܐܘܐ ܦܩܘܕܐ ܟܝܠܐ ܗܕܟܐ ܝܠܗ. ܚܠܨ، ܐܝܐ ܕܐܟܝ ܓܘ ܫܪܫܐ ܕܝܕܥ، ܟܬܒ ܠܗ ܝܕܥ. ܙܐ، ܗܐ، ܒܠܐ ܚܘܙܓܕܐ ܓܘܗ. ܐܠܦ. ܡܐܝܟܐ ܐܬܐ ܠܗ ܐܘܐ ܚܒܨܐ؟ ܫܘܦܐ ܕܪܘܚܐ. ܫܪܐ ܕܝܗ ܕܪܒܝ ܕܢܝܐܠܐ ܡܢ ܗܝܟܠܐ ܝܗܘܐ ܪܫ ܕܝܐ. ܒܣ ܐܘܐ ܡܘܕܝ ܝܗܘܐ ܡܚܫܘܚܐ، ܝܥܢܝ ܕܐܟܝ ܟܬܒܐ. ܓܘܓܐ ܐܟܠܐ ܡܚ ܕܝܐ. ܦܨܠܐ ܐܚܪܢܐ ܐܝܢܐ ܕܐ ܦܨܠܐ، ܝܥܢܝ ܒܘܠܝܫܢܐ ܕܡܪܒܘܫܢܝܐ ܘܫܡܪܐ. ܪܒܝ، ܐܢܐ ܩܢܘܢܐܝܬ ܝܘܢ ܒܓܘܓܐ. ܫܒܘܩ ܠܗ ܐܚܬܝ ܠܗ، ܐܡܪܝ ܚܘܫ ܠܐ ܡܝܠܝ ܐܢܫ̈ܐ ܐܢܐ، ܝܥܢܝ ܐܬ ܫܒܘܩ ܠܗ ܐܚܬܝ ܟܬܝܒܬܐ ܠܗ، ܐܡܪ ܠܗ. ܒܪܝ، ܟܬܫܐ ܒܝܠ، ܝܥܢܝ ܐܢܬ ܐܝܐ ܐܡܪܝ، ܐܢܐ ܠܐ ܝܕܥܢ ܚܒܪܝ ܐܝܐ، ܐܝܐ ܠܐ ܕܘܙ. ܒܝܬ ܩܒܠܬ ܠܗ ܒܝܬ ܠܗ. ܐܗܐ ܚܒܪܐ ܪܒܐ ܥܒܕܐ ܝܠܗ ܚܘܠܛܢܐ ܓܘ ܗܡܙܡܝܬ̈ܐ. ܝܥܢܝ، ܐܝܓܗ ܐܢܐ مثلا ܡܐܟ ܕܐܡܪܚ ܩܐ ܛܘܦܣܐ، ܩܐ ܗܕܟܐ، ܝܥܢܝ، ܩܐ ܚܘܡܠܢܐ ܡܢ ܐܢܫ̈ܐ ܕܒܢܝ̈ ܐܘܪܡܝ، ܐܡܪܢ ܕܝ ܝܕܥܢ، ܕܝ، ܡܕܥܝ ܠܝ، ܝܕܥܢ. ܝܕܥܢ. ܡܐܝܟܐ ܕܡܝܘܝ ܠܗ ܝܕܥܬ ܓܘ ܕܐܗܐ ܚܒܪܐ. ܠܝܬ ܓܘܗ ܛܝܬ. ܗܐ. ܐܗܐ ܥܒܕܐ ܝܠܗ ܚܕ ܚܘܙܓܕܐ ܪܒܐ ܓܘܪܐ. ܐܝܐ ܓܘ ܠܫܢܢ ܪܒܐ ܝܩܘܪܬܐ ܝܠܗ. ܠܐ ܡܦܠܚܚ ܠܗ. ܐܝܓܗ ܐܝܬܠܢ ܒܘܫ ܚܪܒܐ، ܐܝܬܠܢ ܟܬܢ. ܟܬܢ، ܗܐ. ܟܢ. ܐܚܢܝ ܐܡܪܚ ܟܢ. ܕܝܐ، ܒܣ، ܟܢ. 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 ܐܢܐ ܫܘܦܐ ܕܝܝ ܐܡܪܚ ܟܢ. ܪܒܝ ܣܡܝܪ، ܬܚܘܡܢܝܐ ܟܢ ܝܠܗ ܡܢ ܕܐܗܐ. ܟܢ. ܚܘܫ ܬܠܬܐ ܒܣ ܠܐ ܟܬܒܢ. ܐܢܐ ܡܢܕܝܢ̈ܐ، ܝܥܢܝ ܪܒܐ ܡܚܠܛܢܐ ܝܠܗ، ܐܝܢܐ ܕܘܙ ܓܪܓ ܝܕܥܚ ܠܗ ܕܐܟܝ ܝܠܗ، ܩܕ ܐܝܡܢ ܕܒܪܚ ܚܕ ܕܘܪܫܐ، ܚܕ ܐܢܫܐ ܒܩܪ ܠܗ، ܚܕ ܡܢܕܝ ܝܕܥܚ ܠܗ. ܠܐ. ܝܥܢܝ ܐܢܐ ܒܠܫܢܝ ܐܡܪܢ ܝܕܥܢ، ܝܕܥܢ. ܐܘܦ ܥܠ ܦܠܛܬܐ. ܝܘܕ ܘܕܠܬ ܝܠܗ ܘܚܪܫܐ ܢܘܢ ܕܦܪܨܘܦܐ، ܝܥܢܝ ܡܚܬܒܪ ܩܕܡܝܐ ܕܗܡܙܡ. ܝܕܥܢ. ܐܝܬܠܝ ܚܕ ܒܘܩܪܐ ܒܘܬ ܪܬܡܐ ܕܥܝܢ. ܛܝܬ ܡܢ ܪܒܐ ܙܚܡܬ ܝܠܗ. ܐܝܬܠܝ ܚܕ ܒܘܩܪܐ، ܐܟܐ ܓܘ ܐܪܡܢܝܐ، ܣܪܙܢ ܓܘ ܪܒܐ ܐܬܪ̈ܘܬܐ ܬܠܩܐ ܝܠܗ ܥܝܢ، ܠܐ ܝܠܗ، ܐܦ ܐܢܐ ܕܝܐ ܒܢܬܝ، ܝܥܢܝ ܓܘ ܠܐ ܡܨܝ ܕܪܙܢܝ ܠܗ ܥܝܢ. ܠܐ. ܒܣ ܐܚܢܝ ܕܐܟ ܡܢ ܐܬܪܐ ܡܕܢܚܐ. ܐܚܢܝ ܕܐܟ ܡܢ ܓܘ ܗܠܐ ܒܝܬ ܠܗ ܓܘ ܕܘܢܝܐ ܡܙܠܬ ܠܗ. ܒܣ ܐܚܬܘܢ ܠܐܟܐ ܠܐ. ܕܐܟܝ ܐܡܪܝ ܚܕ ܚܒܪܐ، ܡܘܕܝ ܐܡܪܝ، ܕܐܟܝ ܐܡܪܝ؟ ܐܢܬ ܪܬܡܐ ܦܪܫܬܐ. ܠܐ، ܗܐ. ܝܥܢܝ ܐܕܝܐ ܐܚܢܝ ܥܝܢܐ ܒܥܝܠܐ. ܒܥܝܠܐ ܗܝ. ܒܣ ܐܚܢܝ ܥܝܢܐ. ܥܝܢܐ، ܥܝܢܐ، ܠܐ ܐܡܪܚ ܥܝܢܐ. ܥܝܢ ܠܐ ܦܠܛܐ ܓܘ ܠܫܢܢ ܝܩܘܪܬܐ. ܘܐܝ ܥܕܢܐ ܕܝܠܗ ܒܐܬܝܐ ܡܐܟ ܕܐܡܪܬ ܚܕ ܐܬܘܬܐ ܡܐܟ ܕܠܬ ܡܢܗ، ܝܥܢܝ ܪܒܐ ܒܟܒܫܐ ܝܠܗ ܓܘܗ، ܠܐ ܗܪ ܒܥܝܚ ܡܬܠܩܚ ܠܗ ܐܘܐ ܣܒܒ ܪܬܡܐ ܡܢ ܠܐܟܐ ܝܠܗ ܦܠܛܐ، ܪܒܐ ܡܣܩܕܢܐ ܝܠܗ ܩܐ ܠܫܢܐ. ܐܝܟ ܕܐܝܬ ܡܐܟ ܕܐܡܪܚ ܪܝܫ ܘܠܡܕ ܒܬܪ، ܝܥܢܝ ܐܝܓܗ ܕܐܬܝ ܒܬܪ ܚܕ ܚܕܟܡܐ ܝܩܘܪ̈ܐ ܗܘܝ ܩܐ ܪܬܡܐ، ܝܥܢܝ ܐܝܬ ܚܕ ܚܕܟܡܐ ܐܬܘܬ̈ܐ ܠܐ ܣܙܓܪܝ. ܠܐ ܣܙܓܪܝ ܡܚܕܕܐ، ܐܝܓܗ ܪܒܐ ܦܠܛܚ ܠܗ ܒܚܕ ܩܠܐ ܐܚܪܢܐ، ܝܥܢܝ ܐܕܝܐ ܚܒܪܐ ܡܢܝܢܐ ܕܬܫܥܐ. ܡܢܝܢܐ ܕܬܫܥܐ. ܬܫܥܐ ܠܝܬ ܓܘ ܠܫܢܐ. ܝܠܗ ܬܫܥܐ. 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 ܐܕܝܐ ܐܢܫ̈ܐ ܟܠܕܢܝ̈ܐ ܟܣܠܢ ܕܫܬܐ، ܟܐ ܡܦܠܚܝ ܠܗ ܚܒܪܐ. ܓܚܟܝ ܒܝܗ ܐܡܪܐ ܬܫܥܐ ܡܐܝܟܐ ܝܬܘܢ ܡܝܐ؟ ܬܫܥܐ. ܠܐ ܝܠܗ ܕܘܙ؟ ܐܢܝ ܐܡܪܝ ܬܫܥܐ. ܐܢܝ ܙܐ ܠܐ ܡܦܠܚܝ ܠܗ ܥܝܢ. ܐܡܪܝ ܬܫܥܐ. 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 ܬܫܥܐ، ܬܫܥܐ. ܐܝܢܐ ܐܚܢܢ ܩܕ ܥܪܩܚ ܡܢ ܕܐܝܐ ܥܝܢ، ܦܪܩܚ ܡܢܗ، ܗܡܫܐ ܡܦܠܛܚ ܠܗ ܚܕ ܩܠܐ. ܟܣܠܘܟܘܢ، ܥܝܢ ܒܐܬܝܐ ܝܠܗ ܛܝ. ܟܣܠܢ، ܝܥܢܝ، ܐܦ ܓܘ ܟܠܗ ܐܬܘܪ̈ܝܐ، ܫܝܢ ܘܥܝܢ، ܝܥܢܝ ܝܩܘܪܬܐ ܝܠܗ، ܫܥܐ، ܦܝܫܐ ܠܗ ܬܫܥܐ. ܒܘܫ ܣܢܐ. ܠܐ، ܗܕܟܐ. ܐܢܐ ܡܢܕܝܢ̈ܐ، ܝܥܢܝ، ܡܘܦܠܚܐ ܝܠܗ، ܝܥܢܝ، ܝܘܡܐܝܬ ܡܦܠܚܚ ܠܗ ܒܕܐܗܐ ܦܨܠܐ. ܐܝܢܐ ܟܬܒܬܐ ܐܢܐ ܠܐ ܟܬܒܢ ܬܫܥܐ. ܠܐ ܦܢܕܚ ܟܬܒܢ ܬܫܥܐ. ܪܒܝ ܓܢ، ܐܚܢܢ ܟܬܒܐ ܠܢ ܚܕ ܨܝܬܐ ܓܘ ܡܕܪܣܐ. ܠمدرسة، ܐܝܡܢ ܒܦܪܩ ܠܗ، ܪܒܝܬܐ ܕܝܢ، ܡܕܒܪܢܬܐ ܕܝܢ ܐܬܘܪܝܬܐ ܗܘܐ، ܐܡܪܝ ܛܫܐ، ܐܡܪܐ ܡܐܝܟܐ ܡܢܕܝܢ̈ܐ ܦܘܠܛܘܟ؟ ܐܡܪܝ ܡܢ ܬܘܪܨ ܡܒܠܐ، ܐܡܪܐ ܠܝܬ ܗܕܟܐ ܡܢܕܝ. ܩܕܝ ܡܠܘܦܐ ܕܐܘܬܠܗ، ܐܡܪܝ ܠܝܬ ܗܕܟܐ ܡܢܕܝ. ܠܝ. ܓܘ ܟܬܒܐ ܬܘܪܨ ܡܒܠܐ ܗܕܟܐ ܟܬܒܬ ܠܗ. ܡܣܠ ܩܝܛܐ. ܓܪܓ ܗܕܟܐ ܡܠܦܚ ܠܗ. ܝܥܢܝ ܐܝܟ ܕܐܢ ܡܪܐ ܐܚܢܝ ܣܦܪܝܘܬܐ، ܬܘܪܨ ܡܒܠܐ ܐܚܢܢ ܒܝܗ ܓܪܓ ܣܦܪܝܘܬܐ، ܩܐ ܡܩܪܝܬܘܢ ܠܗ ܗܕܟ، ܐܚܟܝ ܓܘ ܗܡܙܡܬܐ، ܝܥܢܝ ܐܚܢܢ ܝܡܪܚ ܠܗ. ܐܝܓܗ ܐܢܐ ܦܘܪܫܘܢܝܐ ܓܪܓ ܦܝܫܝ ܡܘܠܦܐ ܩܐ ܝܠ̈ܐ ܙܥܘܪ̈ܐ ܩܕ ܦܪܫܝ. ܝܥܢܝ ܠܐ ܚܙܝ ܠܗ ܚܕ ܡܢܕܝ ܢܘܟܪܝܐ. ܐܝܡܢ ܕܩܪܝ ܠܗ ܚܕ ܡܢܕܝ ܕܐܡܪܝ ܐܚܢܝ ܠܐ ܝܘܚ ܫܡܝܥܐ ܐܗܐ ܡܢܕܝ ܓܘ ܒܝܬܐ، ܠܐ ܐܡܪܚ ܠܗ ܗܕܟܐ. ܠܐ، ܠܐ. ܐܝܢܐ ܐܢܐ ܡܢܕܝܢ̈ܐ ܓܪܓ ܪܒܝܢ̈ܐ ܗܘܝ ܪܒܐ ܒܠܕ ܒܝܗ، ܩܕ ܝܕܥܝ ܕܐܟܝ ܦܪܫܝ ܠܗ ܐܢܐ ܡܢܕܝܢ̈ܐ، ܝܕܥܝ ܕܐܟܝ ܡܦܪܡܝ ܠܗ ܩܐ ܝܠ̈ܐ ܙܥܘܪ̈ܐ، ܩܕ ܠܟܣܝܩܘܢ ܐܕܝ ܙܥܘܪ̈ܐ، ܝܠ̈ܐ ܙܥܘܪ̈ܐ. ܝܠ̈ܐ ܙܥܘܪ̈ܐ. ܐܚܢܢ ܝܥܢܝ ܝܠ̈ܐ ܙܥܘܪ̈ܐ، ܐܗܐ ܚܒܪܐ ܙܥܘܪܐ ܝܠܗ. ܝܥܢܝ ܙܐ ܟܡܐ ܝܩܘܪܐ ܝܠܗ. ܙܥܘܪܐ. ܐܝܢܐ ܙܥܘܪܐ ܗܪ ܡܢ ܚܒܪܐ ܡܒܝܘܢܐ ܚܕ ܡܢܕܝ ܙܥܘܪܐ. ܠܟܣܝܩܘܢ ܡܥܢܝܐ слова. ܒܥܝܢ، ܗܝ ܫܘܡܢܘ ܕܐܝܬܠܢ ܚܕ، ܐܝܬܠܢ. ܐܝܬܠܢ ܫܘܡܢܘ. ܫܘܡܢܘ ܐܝܬܠܢ، ܗܝ ܐܝܬܠܢ. ܝܥܢܝ ܐܝܬ ܠܟܣܝܩܘܢ ܐܪܡܢܝܐ ܐܬܘܪܝܐ. ܐܘܪܘܣܢܝܐ ܐܬܘܪܝܐ. ܐܘܪܘܣܢܝܐ ܐܬܘܪܝܐ. ܝܕܥܢ ܚܙܝܢ ܠܗ. ܐܢܐ ܠܫܢܐ، ܗܝ، ܝܥܢܝ ܐܚܟܝ ܡܢ ܐܪܡܢܝܐ، ܡܢ ܐܘܪܘܣܢܝܐ، ܚܕܟܡܐ ܒܣܢܝܐ ܝܠܗ، ܐܠܐ ܣܒܒ ܐܢܐ ܠܫܢܐ ܝܠܗ. ܗܕܝܐ ܐܚܢܝ ܐܝܬܠܢ ܠܟܣܝܩܘܢ ܒܣ ܝܥܢܝ ܐܬܘܪܝܐ ܥܪܒܝܐ. ܠܐ ܡܨܝܬܘܢ ܩܪܝܬܘܢ. ܪܒܝܬܝ ܠܫܢܐ ܥܪܒܝܐ ܝܕܥܬ. ܡܩܪܝܬ ܠܗ ܚܕܟܡܐ ܨܦܝܝ. ܕܐܡܪܢ ܐܢܐ ܟܝܟ ܟܝܟ. شوية، شوية. أكيد، أكيد. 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 ܐܝ، أكيد. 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 ܠܫܢܐ ܕܝܢ ܝܠܗ. ܐܝ، ܒܣ ܐܡܪܝ ܥܪܒܝܐ، ܐܝ، ܥܪܒܝܐ، ܡܦܚܝ ܠܗ أكيد، ܚܫܒܚ ܝܠܗ أكيد ܘܟܕܐ ܕܝܢ ܝܠܗ. ܚܫܒܢ ܐܢܐ ܗܠ ܚܬܡܢܐ، ܠܐ ܒܥܝܢ ܡܣܩܕܢܘܟܘܢ ܒܘܫ ܙܘܕܐ. ܝܫ ܚܕܐ ܐܝܩܪ. ܓܘܪܬܐ ܝܠܗ، ܐܝ، ܓܘܪܐ ܙܘܕܐ. ܐܝܓܗ ܐܢ ܐܝܬ ܚܕ ܗܡܙܡܬܐ ܐܚܪܢܐ، ܚܕ ܕܘܪܫܐ ܐܚܪܢܐ ܗܡܙܡܚ ܒܣ، ܝܥܢܝ ܡܢ ܡܠܦܬܐ ܡܢ ܕܝ ܒܘܫ.